ဗုဒ္ဓဘာသာကိုကျင့်ကြံရတာဖြစ်တယ်။ဗုဒ္ဓဘာသာကိုဒီစိကပုံပြကြတဲ့ဖြစ်တယ်။ဘယ်လိုပုဂ္ဂိစ္စာလဲရှိရှိရှိရတဲ့ကုသိုလ်ရေးနေတယ်ဆိုကြ။အမှန်တန်ကောင်းပါသမားဖြစ်တယ်အခါနာတူလို့တက်တာခြားခြားနေတာအပြောပါနေတယ်ဆိုကြဘုရားဝတ္တနိုင်ငံဆိုတော့ပြောပါနေမဟုတ်ဘူးကုသိုလ်ရေးနေလို့ကြာဘယ်လိုကိစ္စရှိရှိကုသိုလ်ဖြစ်ကြတာတန်ဝန်တန်အခုလိုမင်္ဂလာဆောင်ဆိုလည်းပဲဒီဟန်ကံဟာဆုံးကတည်းကဒီလားဆောက်ပြီးတော့ကောင်ခေတ်ကာလကကျောင်းနေလာတဲ့ကာလဖြစ်သာပြန်ရှိကဒီဒီမမများအစုံရှိကပြဟောထားတဲ့အစုံမှာအမှတ်တမဲ့ကြွေးကြည့်လို့ရှိရှိဆန်လို့ခင်မပြီးတော့ဘယ်လိုတော့ဘူးပြီးမိတယ်ဒါပေမဲ့တကယ်လေးလေးနဲ့ကြွေးကြည့်လို့ရှိပြဟောခဲ့တဲ့တရားကဘယ်ခေဘယ်ခါရောက်ရောက်ကောင်းလားခေအောင်သွားတယ်လို့ရှိအဲ့တော့အိမ်တော်ကြီးနဲ့ပတ်သက်လို့လည်းတရားဟောရတရားလည်းအများကြီးရှိတယ်။ရှိကြတဲ့အချက်ကချုပ်နားလည်လို့လောက်တဲ့အချက်လေးကိုပြောပြချင်တယ်။အိမ်တော်ပြလာပြီဆိုရင်အကျတယောက်မိမတယောက်ဒီလိုရဲ့ပေါင်းစည်းမှုတင်ကဒီဘက်ကမိဘဒီဘက်ကမိဘမင်းစလုံးရဲ့ပေါင်းစည်းမှုဖြစ်တယ်ဒီအထဲအတွက်စဉ်းစားလို့ရတယ်။အတိုင်းဝင်းတစ်ခုရဲ့အောက်ဆက်မှာဆိုတာဖြစ်လာ။အဲ့ဒီ check ရောလီအနေထားပြီးတော့စဉ်းစားဖို့ကောင်းတယ်။အခုနေလဲမောင်ဆိုလည်းပဲဘဝတို့မိဘတွေကူမိဘဖြစ်လာတယ်။ဘဝဆိုရင်လည်းနေလဲမောင်မိဘတွေကကူမိဘတွေဖြစ်လာတယ်။မိဘအရင်ဘောထားတယ်ပြောရဲဆိုတဲ့ကဆက်ဆံတဲ့ကမှာမိဘအရင်ကိုလေးစားတဲ့ဘောမျိုးအတိုင်းနဲ့မလျော့တဲ့လေးစားမှုမျိုးချစ်ခင်မှုမျိုးရှိဖို့ဥမွေလေးလေးရင်းရင်းပြောနိုင်မှလည်း relationship ကပြီးတော့အားရစီကျေနပ်စီဖြစ်မယ်တော့ဘာကိစ္စဖြစ်ဖြစ်ကိုမိဘလိုသဘောထားပြီးတော့ဥမွေလေးလေးရင်းရင်းတိုင်းမင်းနဲ့တဖြည်းဖြည်းဖြည်းစူးစမ်းပြီးတိဆောက်သွား relationship ကဘာနဲ့ဥမာတူလဲဆိုဥယျာဉ်လေးတခုနဲ့ဥမာတူပြောရမယ်နော်ဥယျာဉ်ဆိုတာမြေတန်းရေလောင်းရတယ်ပေါက်ပြောင်းရတယ်စိုက်တင်တဲ့အပြင်စိုက်တင်တဲ့နေရာမှာစိုက်ရတယ်အဲ့လိုအများအားပြည့်စုံနေမှသာကြည့်ပြီးရွှေ့ပြီးရှိတယ်တာယာတယ်လှပ်ပါတယ်ဒီလိုပဲ relationship ကလည်းပဲဥယျာဉ်လိုပဲသဘောထားသူ့ကိုပစ္စလက္ခဏာထားလိုက်ဥယျာဉ်ပေါင်းပင်ဒီပေါက်ပြီးတော့ကြည့်မကောင်းရှိမကောင်းဖြစ်သွားတယ်နော်ငကူကစိုက်ပြထားတဲ့အပြင်နေရာလည်းပဲအာနေပြီးတော့၆တိပြေးသွားနေအဲ့ဒီလိုပဲ relationship ကလည်းသူ့ကိုအလေးမထားဘဲနဲ့ပြစ်ထားလို့ရှိတယ်။တဖြည်းဖြည်းနဲ့ပေါင်းထူလာတဲ့ပုံစံဖြစ်တတ်တယ်။အခုစကလေးကသူ့ကိုလေးလေးစားစားတံမိုးထားပြီးအမြဲတမ်းပြုစုသွား။ညသောအဖြစ်သူ့နဲ့သူသိရင်းနှီးသွားတဲ့တခါတလေဒီပြောင်းလဲနည်းနည်း careless ဖြစ်တယ်။မှတ်တမဲ့ပဲကြည့်လိုက်တော့အမှတ်တမဲ့တော့မှမနေဘူး။အမြဲတမ်းပြောရဲဆိုတဲ့ကသူ့ကိုဒီလိုလေးစားစားတံမိုးထားပြီးတော့ပြောဖို့ဆက်စပ်ဖြစ်ပေါ့နော်အိမ်တော်မကြသေးခင်က relationship နဲ့အိမ်တော်ကြပြီးသွားတဲ့ကောင်က relationship ပဲနည်းနည်းပြောင်းသွားတယ်အိမ်တော်မကြသေးခင်မှာတော့ဒီပြောမယ်နည်းနည်းတင်းပြောတတ်တယ်အလိုလိုက်တတ်တယ်ဒီခံတတ်တယ်အိမ်တော်ကြပြီးသွားတဲ့ကောင်ကကြာလာတဲ့ခါကျတော့ဘယ်လောက်ကြီးလေးမထားကြဘူးဒီလိုဖြစ်သွားတာများတာပြောပြတာနော်ဖြစ်သွားမယ်လို့တော့ဆိုလို့ပါဖြစ်တတ်တယ်များတယ်နော်ဆိုတော့အင်းတော်ကြပြီးတဲ့နောက်မှာလည်းပဲအရင်လိုပဲတူဖို့တူဖို့ပြီးတော့ဒီလိုစကားတင်းတင်းတင်းချစ်ချစ်ကလေးပြောပြတယ်နော်ဒီအင်းတော်မကြခင်မှာဆိုရင်တယောက်ရဲ့အမှုတယောက်စဉ်းစားတယ်ဒီဘာများလူတတ်တယ်ဒီဘာများကျိတ်တတ်တယ်တော်တော်စဉ်းစားတယ်အင်းတော်ကြပြီးတဲ့နောက်မှာလည်းပဲဒါအများအားစဉ်းစားနေရမှာပဲဆိုတော့သဘောပေါက်တယ်နော်အင်းတော်မှကြသွားပြီပဲဒါတွေကတော့မလိုတော့ပါဘူးဒီလိုသဘောမထားဘူးရှိကတဲ့ပို့ပြီးတော့ကျုပ်ကဒီ sensitive ဖြစ်လို့အရင်တော့ကယဉ်ကြည့်တယ်ဆိုတာကတော်ရုံလောက်ရှိသေးတယ်နော်အဲတော့ကြာပြီးသွားတဲ့ခါယဉ်ကြည့်တယ်ဆိုတာကပိုးပဲယဉ်ကြည့်တာ
အဲ့မှာပို့လင်းလာပြီးအမှန်ကြီးနေပါတယ်တကယ်ဆိုရင်ဒီမြောက်ကလောကမှာအရင်နည်းဆုံးအပွင့်လင်းဆုံးဖြစ်ရတယ်နော်အရင်နည်းဆုံးအပွင့်လင်းဆုံးဖြစ်တယ်လို့ပြောတယ်အစာနာဆုံးဖြစ်ရတယ်ကြောက်ကြောက်အမှန်တန်စာနာတဲ့ညာကြတဲ့ဖြစ်လာတယ်ဘဝနှစ်ခုရှယ်လုပ်တဲ့သဘောဖြစ်သွားတယ်နော်ဘဝနှစ်ခုကိုတစ်ခုဖြစ်အောင်ပေါင်းစားလိုက်တဲ့သဘောဖြစ်သွားတယ်အဲ့တော့ပြကြတဲ့ရေကြက်
ठीक का लेशी मार बोले बुलेशी सी बॉय ये या साबुन ये जो मी कुरे बोले शी अच्छो बिहारा वालो सुलु निले मालो सुलु अच्छो सी बॉय ये मी कुमु साबुन ये मी कुमु पे ने इन्हें बिजार लेशी बोले अच्छो जरो बाये मो बुलिवारी का तो नॉले ठीक ठीक नहीं बिले नंजा तो रख ဒီအင်းအောင်ကြရရောက်ကြလေးနဲ့မင်းကြီးရောက်ရောက်ပြောတယ်လေမမြင်ဘူးကြရရှိတယ်ကြားဘူးတချို့ဆိုလုံးဝမမြင်ဘူးမိပါတွေကအင်းအောင်ချပြည့်တဲ့နေ့ကြမှာပဲပြောပြပြပြူရတယ်ဘယ်လိုနဲ့အင်းအောင်ကြရတာလဲရှိတယ်တာယာမှုကိုမဲမောပြီးတော့သူ့ကိုသူ့တာယာမှုအင်းနဲ့လေးနဲ့ဆိုတဲ့ရွေချက်မျိုးနဲ့အင်းအောင်ပြူသွားကြရတယ်လက်ရှိတယ်ဂုံပကာနာပစ္စည်းဥစ္စာတွေကိုအရင်ပြုတ်ပြီးတော့ဒါတွေကိုအ
ကိုမူတယ်လည်းမပြုကြဘူး။စာဝန်ကြီးမိကိုမူတယ်လည်းမပြုတာမဟုတ်ဘူး။ဟုတ်ရှင်။နောက်စလုံးကပညာတတ်ဖြစ်နေတယ်။ကိုဟာကူအလုပ်လုပ်တော့ကို့စာဝန်ကြီးတင်ကို့ဟာကူရက်ကြီးရတယ်။ဟောအဲ့တော့စာဝန်ကြီးတင်မိကိုလည်းမဟုတ်။အာယမှုဆိုတာလည်းပဲအခုလိုခင်မင်းမှာပုံမလို့နေပြောရမယ်ဆိုရင်ဘာမှခဲခဲတဲ့ကိစ္စမဟုတ်ဘူး။နော်။ဒါတရားမဟုတ်တခုတည်းကိုဦးစားပြရလည်းမဟုတ်ဘူး။ ဒီစီအဥ္စာတွေကိုရလို့နေဆိုတဲ့ညလုံးချက်နဲ့လည်းမပြုကြဘူး။သင်္ကန်းဆိုဟောတော့ဘုရားဘုရင်လူရင်းချက်နဲ့လည်းမပြုကြဘူး။သင်္ကန်းဆိုဟောတော့ဘုရားဘုရင်လူရင်းနဲ့ပြုကြလို့ဘဝမှာတူဖို့တူတကယ်ကိုပဲနက်နက်နက်နားလဲပြီးတော့အထောက်ကူပြုပြီးတော့နေသွားကြမယ်ဆိုတဲ့ပြုချက်ကိုဖျက်။ဟောဘဝနှစ်ခုကိုရှယ်လုပ်တဲ့ဘောကိုဘဝကိုသူ့ပြီးလိုက်သူ့ဘဝကိုလည်းဘဝရလိုက် အရင်မျိုးဆိုအပွင့်လို့ဘဝတလျှောက်လုံးမှာတကယ်ကိုစိုးတိုင်မင်ကောင်းတယ်ဘာမှပြုတ်ရဆရာမရှိတဲ့အပွင့်လဲဆိုဆက်ဆံနေတဲ့လူသားတို့လူသားတို့ဖြစ်တာနော်လူစားတကယ်ရင်းနေနေပြုတ်လို့ရတဲ့အမှန်ရှာတချို့ကိစ္စတွေကမိဘကမပြောလို့မဖြစ်တဲ့ရှိနော်အဲ့တော့တဦးနဲ့တူအိမ်တော်ပြတာတဲ့မိဘကိုကြောင်ပြောလို့မဖြစ်တဲ့ကိစ္စတွေတဦးနဲ့တူပြောရတာဖြစ်ကြောင်းတော့တခြားဘူးတူတော့ပြောပြော ပြောမှာရှိတယ်။တချို့ကိစ္စတွေကမိဘကိုပြောလို့ရတယ်။တချို့ကိစ္စတွေကမုံမမတွေပြောရတယ်။တချို့ကိစ္စတွေတငယ်ချင်းတွေပြောရတယ်။ဒါပေမဲ့တချို့ကိစ္စတွေကဘသူ့ကိုမှပြောလို့မဖြစ်ဘူး။ဘသူ့မှပြောလို့မဖြစ်တော့ဟော personal ဖြစ်တဲ့ကိစ္စတွေ။ဉာဏ်ရချင်းရက်ကိုပြောရတယ်။ကောင်းတဲ့ခါလဲပြူဘူး၊ဆိုးတဲ့ခါလဲပြူဘူး၊ဝန်တာတဲ့ခါလဲပြူဘူး။ဒီလိုညှပ်ပြီးသွားကြတယ်။တော့တခုကတူနားလဲဆုံး
ตัวนี้เอามาตัวดูหน้าเลยซုံးดูเพียรชุกิซะเลยมันเปล่าไปเนี่ยเดี๋ยวมันอุเสดเดี๋ยวมันดูทางซ้ายเนี่ยดิเนี่ยเปียเปียเอาเลยตุซ่าแล้วมันจุซ่าแล้วเนาะอยู่เดียวขึ้นละมันพอตัวดูเอ็มตันเนี่ยดาเลยเอ็มตันถอดทาดูอุเสดเดี๋ยวมันดูชื่อเลยสุดาบ่เนี่ยดาอยู่ใส่ดูปิดจริงเลยเสร็จดูชื่ออ่ะแล้วดูอย่างนี้ซုံးคนนี้ซုံးขึ้นละมาเลยเว้ยอีน้องขึ้นเนี่ยยัดทีอ่ะ ชี้ซาบีเด้มาชี้แต่เจ้าอชุ่แช่เลยดีดีอ่ะเยอะเอ็งมากู้สวยกูเนี่ยอยู่ในบ้านชี้กินได้ชื่อมาดูในบ้านมีจําเป็นเยอะได้ชี้ได้มาดีอีมาชี้ได้ดีเนี่ยนะอุตส่าห์ไปชี้ซาบีแล้วชี้ได้ถ่ายในแต่ธรรมะซะเดี๋ยวเราเล่าที่ออกไปแล้วทุกข์ขันธ์นี้ดีๆตัด ชั้นตาสอไถมาชั้นตาสอไถมาสุดะดิกูอ่ะแท้ๆเนี่ยเนี่ยอยู่ได้กูก็ดีเนี่ยฮะงั้นเนี่ยขึ้นเลยเนี่ยเฮ้ยล่ะสงสารพุทธวาจาเต็มที่มาดูแล้วก็สงสารเนาะ
ကျွန်တော်နိုင်ငံဆိုတော့ရင်းနှီးမှန်ငါထိုင်နေဆိုတာစဉ်းစားစရာမလိုဘူးထိုင်နေတဲ့နေရာထိုင်တာဒီခါလေးလူတွေကအထက်မှာထိုင်ပြီးလူကြီးကအောက်မှာထိုင်နေတာမျိုးတွေ့ခဲ့ဘူးဘုရားဘာသာတန်ကြီးအမြင်နဲ့ဘုရားဘာသာကြီးအမြင်နဲ့ဆိုတာမသိဘူးအဲ့တော့ကိုယ့်အိမ်မှာမိဘတွေရှိတယ်ကိုထိုင်တဲ့နေရာကဘုရားခေပြေးလိုက်ရမယ့်နေရာမျိုးမဖြစ်သင့်ဘူးနေရာလက်ခဲကဘုရားဒါဟာငါမိဘလူကြီးတွ
ก็ไอ้มันลูจิตัวเนี่ยลูจิตัวอู้เพียทาบาเว้ผิดๆเบลุซ้าเสียเว้ผิดๆซ้าတော့มั้ยဆိုတဲ့ကွာဒါအိမ်မှာရှိတဲ့အကူပွားတွေအတွက်ဒါအိမ်မှာရှိတဲ့အမိဖတ်တွေအတွက်ဥစွာထဲလိုက်ပြီးမှနောက်မှစားခင်နေလို့ရှိရင်သူတို့အရင်စားပါသေးဘူးသူတို့ကအရင်ခုခံပြင်းပြီးမှကိုယ်ကနောက်မှစားရင်ကောင်းတယ်เนาะသူတို့စားနေတော့နေတော့ဘာများလုံလဲဆိုတာဘေးကကြီးရှုခွင့်ရတယ်အကြေးသူတို့စားရဆိုလည်းပဲကိစ္စတော့မရ
ตรุเปตตุกุโดเรซวยกูก็ถ่าไปลุกไปอ่ะเอลุลุกไปอ่ะมากูไม่เล่นดิอะเกยเอลุลุกไปอ่ะมาแค่ๆชื่อเลยกูก็ไม่ซ้าดีเป็นเนี่ยเลยอ่ะไม่ผีดิกูพอดิอะยินซ้าป่ะเอลุสิใส่แล้วกูก็จีเลยฉันน่ะมีบ้าเนี่ยแล้วเว้ยอ๋อตุตาตะมีหาดุบ่มาเอ็มตันเว้ยติดตัดกูสุดยอดกูบ่มาแล้วเว้ยเมตตากรุณากูก็จีล่ะเนาะตรุเนี่ยเมตตากรุณากูไม่อยากเป็นเนี่ยกูบัว ตรุเมตตาดุรุณาก็ไม่อยากเป็นกูบัวสินปิอุอันเคยนะบิรู้แล้วสุดก็กูก็บลาเปปัญญาฤตัดเต็มเปียวๆล็อกกะกูไม่ได้เจ้าอย่างอายชื่อกูมาแก้ๆชื่อไหนกูตะหยอดแท้เนี่ยนี่แก้ๆนี่เลี้ยงผิดชื่อไหนกูสุดาตะคาตะเลผิดไหนเนี่ยก็ชื่อกูไม่ผิดไหนเนี่ยก็แลชื่อเนาะก็ชื่อแล้วก็ตะอู้เมตตาดูยะมาผิดกูตะหยอดแท้นี่เลยไม่ผิด กูก็ตรุบ่มาฉิกขินมุโยติมุเลซามุရှိလို့ရှိရင်တို့ကလည်းကိုယ်ကမှာချစ်ခင်မှုကျင်နာမှုတနာမှုရှိလားဒါအပြန်အလှန်ရှိမှဖြစ်တယ်မရှိရင်ဖြစ်ဖို့မဖြစ်ဘူးအဲ့ဒါလို့မေတ္တာကရုဏာနဲ့ကျင်နာမှုလေးစားမှုဆိုတာစိတ်အတွက်အစားအစာတမျိုးတွေဖြစ်တယ်နော်တော့လူကြီးမိဘတွေကအခုလိုချစ်ခင်မှုကျင်နာမှုတနာမှုညာတာမှုကိုရလို့ရှိရင်ကိုယ်စိတ်ထဲမှာကိုယ်ကစကျွဲဖြစ်လုံချုံမှုရအားရှိ လူကြီးမိဘတွေကအဲ့လိုချစ်ခင်မှုကျင်နာမှုယူရမှုမရလို့ရှိရင်နည်းနည်းအားငယ်တဲ့စိတ်ဖြစ်တယ်။တကယ်ပြောရမယ်ဆိုရင်လူတိုင်းကနည်းနည်းတော့အားငယ်တဲ့စိတ်ရှိတယ်။တကယ်ရကနုံးကြီးဘသူ့မှာအာမကူပဲနဲ့ psychologically totally dependent ဖြစ်တယ်။independent ဖြစ်တယ်ဆိုတာမရှိသလောက်ရှိရတယ်။ဟုတ်ပြောရမယ်ဆိုရင်တော့ဟန္တာဖြစ်သွားမှာပဲ psychologically totally independent ဖြစ်သွားပြီလို့ပြော ရုပ်ဖွင့်တော့နည်းနည်းတော့ဒီပန်းနဲ့ဖြစ်သေးတာဒီလိုပဲရုပ်ပိုင်းဆိုင်ရာမိကုံဒီပန်းနဲ့ဖြစ်တာတော့လူတိုင်းနဲ့ဖြစ်ဘသူဖြစ်ဖြစ်သူ့ဘော်သူရုပ်ပိုင်းပစ္စည်းပိုင်းနဲ့ပတ်သက်တော့နည်းနည်းတော့မိကုံမှုရှိတယ်သူကလည်းသူ့ကိုထောက်ပံ့ရှိတယ်သူကလည်းကိုယ်ထောက်ပံ့ရှိတယ်နော်ဒါကတော့ယဟန်နေဘုန်းကြီးတွေမှာလည်းပဲဒီပန်းနဲ့တော့ဖြစ်သေးတာဟုတ်တော့တိုးတက်လေးတယောက်
Malimia Pilavis in Leve, Yakia Leve, Mimma, depending Pierre is a sheep. Mimma Leve, the Nia Leve, Yakiauma, Kimbuma, depending Pierre is a sheep. A totally independent machine. You pensing out of the Lugami machine. Say pensing a leve, to give you, I know, dependent of Chicha Dida. ဖြစ်ပင်နေလို့ရတယ်ဘယ်လိုဖြစ်လဲဒါဒီမြတ်တာဆိုတာဟာစိတ်ရဲ့အစာပဲစိတ်ရဲ့အာဟာရတော့များများလူများကြီးကမေတ္တာတွေများများရလေလေစိတ်ကပိုးပြီးတော့လုံခြုံမှုရှိတယ်လေချမ်းသာလေလို့စိတ်ပြောဖြစ်နေတယ်နော်အာဟာရပြည့်သွားတယ်နော်ခန္ဓာကိုယ်ကိုအစာတောက်ကျွေးရတယ်စိတ်ကိုလည်းပဲအာဟာရကျွေးရတယ်ဒီအာဟာရမြတ်တာအချိန်ကားပြည့်သူပဲသူတည်းမြင့်တဲ့အာဟာရရှိပါသေးတယ်
ตัวตัวโหลุละเป้เมซินยิตตารุณาอมุยาอูปะบ่ดูเนาะอะสิเทมมางาตุอฉิตาเป้ตอบิบ่ดูนี่ลุไม่อยากเนาะอูเอ็นเอามาจะได้มาတော့ตู้ตู้ฉิปပါတယ်ဆိုတဲ့ဟာကိုစကားနဲ့လည်းပဲပြောလို့ရှိတယ်အမှုရာနဲ့လည်းပဲပြောတယ်စိတ်ထဲကလည်းတကယ်ချစ်เนาะအဲ့တော့ကြာပြီးသွားတဲ့ခါမှာတခါတလေကြာသွားတဲ့ခါကြာတော့ဟိုလူတင်းလို့ဖြစ်သွားတယ်ကိုကိစ္စနဲ့ကိုလုပ်တယ်ရှုံးလို့စိတ်ထဲမှာတကယ်လည်းလည်းချ
ကိုယ်နဲ့ကိုယ်ရှုပ်တော့ဒီချစ်တယ်ဆိုတာကိုလည်းပဲအရင်တော့ကတော့ခဏခဏပြောလို့ရှိတယ်။နောက်ပိုင်းကြာတော့လည်းခါမှာပြောဖို့တတိမရဘူး။တစ်ခါသိပြောဖို့မလိုတော့ဘူးလို့ပဲခင်ရင်နဲ့ချင်။ဒီသားပဲဘာလို့ပြောနေရမလဲ။ဘယ်လိုချင်တတ်တယ်နော်။အဲ့လိုမချင်ဘူး။ပြောဖို့လိုသေးတယ်နော်။ဒါမေတ္တာမနှောကံလိုတယ်နော်။မေတ္တာကာယကံလည်းလိုပါတယ်။ငါစိတ်ထဲချစ်တာပဲ၊သိတာပဲ၊တော်ပါပြီလို့
Say, let Chipu, you do. Zagalabe, Yobu, who are you? Amuyane, Yabu. Saza, Maliki, being daughter, Yana, get a Galila, Mabu, people. Minimale, go me, who Baldu, or me, people, a bed. Do take that. That token the bomb you wear, you don't know. But do my sheet out of blue bow with the woman had. Do chicken by the head of Amuyan and Yalet. Do at. အဝါကလည်းပဲကိုမိဘဘူးသူတို့ချက်တိုးချက်တာလေးတွေကိုပေးဖို့လို့ကိုယ့်ရဲ့ခင်ပွန်းတွေ့လည်းပဲသူချက်ချက်တာလေးတွေလုပ်ပေးဖို့လို့လို့နင်းနေမောင်ရဲ့ဘုရားတွေ့လည်းပဲသူတို့ချက်ချက်တာလေးတွေကိုပေးဖို့လို့ရတယ်ဘာပဲဖြစ်ဖြစ်ဘာနေတခုမှမဖြစ်စားစရာလည်းဖြစ်ဖြစ်စားအုပ်လေးတခုမှမဖြစ်ဖြစ်တခုခုပေါ့နော်သူတို့ကိုချက်ပါတယ်ဆိုလေးစားပါတယ်တန်ဖိုးထားပါတယ်ပြဖို့လိုပါတယ်ဒါအမြ
ยูดว่าดิโลผิดบ่แล้วมีเมนี่ดัดเนาะเออมะเม้บ่ล่ะตะดิเป้จิเบดอมามะเม้บ่กูก็ฉิกขึ้นมาได้ลีซ้าบาได้ตําหมูท้าบาได้สุดาโหอเมียนผ่อเปียดิโลผ่อเปียนี่ดาหันลูกตาผิดบ่ตอบูล่ะลูกตะชั่วเมจิเม้บ่ตะชั่วเปียวได้เนาะยินนี้ได้ดิเว้เปียงเดียวหันลูกนี่บ่รู้ได้ล่ะหันลูกกูเปียดาบ่เนาะฉิกขึ้นเลยสุดาโหตะเกยไห้แม้ได้ใส่แห่ผิดบ่รู้ตะเกยสึกแท้มาชื่อได้อันใดเว้ ที่เขียนเนี่ยคือเรานึกว่าแล้วเปลี่ยวปลาหมดเลยแล้วเลยๆเว้ยอมูยาเนี่ยแล้วเว้ยเปลี่ยวปลาหมดเลยหาน้องฟังดูดิเกษตรใส่แท้มาไม่ปาเว้ยเนี่ยอปอยหันลูกก็เปลี่ยวเลยสิจาละละกันมาพวกอมูยาเนี่ยแล้วเว้ยอัตตมันเนาะตะแค่ก็แล้วเว้ยเนเน่ติดอ๋อจาชีเปียวดูดาวคงทะลงไม่เอาตะแค่ก็จายินติดอ๋อหาน้องก็เปลี่ยวดาบ่ฮู้ดิเกษตรเนี่ยเนเน่เมตตาสีนามอยู่ยินเนี่ยมาแล้วมวยบ่ สักก็เลยเปียวผู้อมุยาเนี่ยเปียวผู้บาดิเนาะไอ้ดิโลเว้ยเนาะคือนี่เล่มมองดูวัวดูก็เลยเว้ยตู้บ่ตู้มาแล้วเว้ยดิโลเว้ยเมตตาโนกาเมตตาวสีกาเมตตากายกังกูนี้สิยุสุโยถองเป้ผู้ดิโลโกยะนะแพกก็มีบาดิกูมาแล้วเว้ยดิโลเว้ยเมตตามโนกาเมตตาวสีกาเมตตากายกังสู่าผู้บ่ปะผู้รู้เลยเนาะลูกจี้มีบาดิก็เลยเว้ยดีบาตะมีเนี่ยผู้ อเมียดันเว้ยเมตตาเนี่ยมโนกันเนี่ยเว้ยไม่ตุ้ยได้อเมียได้คําสิทธิ์ดาอยู่อ๋อดูตาอยู่นี่สิทธิ์ชั้นน่ะสิทธิ์ชั้นน่ะชื่อจักบาดีรู้ปิสาวาดีนี้เลยบาดีสิงห์ดีบาดีสุดาเมตตาอเมียดันปั่วเนาะแล้วตุ้ยได้คํามาแล้วเว้ยนุ่นเลยแล้วเว้ยเมตตาพอปะบ่รู้เลยอมุญาเนี่ยแล้วเว้ยเมตตาพอปะบ่เนาะอเปียนามเว้ยดิโลตู้บ่ตู้เมตตาไกลกันวสีกันมโนกันต้องมาลงเนี่ยพอปะนี่มั้ย เนี่ยแท้น่ะกูพี่รอตายาสุปีน่ะเนาะรีเลชั่นชิปตายาสุปีมาสึกกับกูก็ช้ําตาบ่ว่ามันรีเลชั่นชิปก็ติดอีจีน่ะเนาะดีปองเตซะสันเยอเซมบีรู้สิจันดาเลยบลาอเซมบีบีสึกจินันมูสึกอีจังเนี่ยกูว่ามันอยากได้ชื่อดอกเนี่ยแท้เนาะไอ้ดิโลตู้บ่ตู้อเปญนาเมตตากรุณาอเมยะสันชินตันนี่มาล่ะเนี่ยแท้น่ะกูพี่รอตายาเนี่ยสุปีเนี่ยสุปีเอาผิดดิโดมุโลสิ เดี๋ยวพี่ลงนี้ขึ้นน่ะอ้างเงินเมตตาก็ไม่ยากอ้างเงินเมตตาก็ยากลุชิอ้างเงินได้มั้ยเนาะ
ดูผิดๆเนเน่เมียတော့อาเนเจชวนเจสุชิดะตะชู่ญาติเจတော့อาเนเจชวนเจลูกโซลงบ่เนาะตะอุน่ะดูบ่ตุญญีได้ฉิดดูเรียปาสนาที่ไม่ดูจักเนาะอะเราตะโบปะโหนายยีจิตะชู่สกาฤทธิ์ตะโบนี่ชิดะกูเน่หน่ายไม่ย้ายไม่ปล่อยจักได้ฉิดตะคาดีเจတော့ต้วยจิตะกูเน่หน่ายด่าแล้วเวตะคาดีอาวุงกูจักไม่ปิดได้ฉิดตูอ่ะง่าโหลบ่ปิดโหลไม่ตุยได้ตูอ่ะง่าโหลบ่โหลไม่ซึนซ่าได้ ตัวงาหลุบาปิโลไม่ตุยได้ตัวงาหลุบาโลไม่ซึนซ่าได้ตัวงาหลุบาโลไม่ปล่อยได้ตัวงาหลุบาโลไม่หลุดได้เลยดิโลตั้วหน่ายโลก็ไม่อยากเนาะกูก็ตุ๋เนี่ยน่ะบอกเปล่าล่ะนี่ตูซินเย็นตัวตูก็กูเนี่ยน่ะบอกอย่างกูแลซินเย็นมาบาล่ะโหลดิโลกูจิ้นหน่ายด่าတော့อย่าเนาะตะช้าเนี่ยมาจัดတော့ ဘုဒ္ဓဇယဝိတ္တဇယဇယတိကွက်ထားရှိဒီဇယတိကိုရောပြောဖြစ်နေတာလည်းရှိလောဘဇယကတ္တကြည်ပဲလည်းမဟုတ်ဒေါသဇယကတ္တကြည်ပဲလည်းမဟုတ်မောဟဇယကတ္တကြည်ပဲလည်းမဟုတ်ယောနေတဲ့ဟုတ်ဒါဇယကတ္တကြည်ပဲလည်းမဟုတ်ဘုဒ္ဓဇယကတ္တကြည်ပဲလည်းမဟုတ်ဝိတ္တဇယကတ္တကြည်ပဲလည်းမဟုတ်ဒီချက်ကအမျိုးမျိုး combination ကိုယ့်အပြင်စဉ်းစားကြည့်တာသမီ၃ယောက်ရှိရင်၃မျိုးဖြစ်နေတယ်။ငါးယောက်ရှိရင်၅မျိုးဖြစ်နေတယ်။ကြောက်ကြောက်မတူကြဘူး။တော့မတူတဲ့လူချင်းအတူတူနေကြရတာပဲ။မတူနေကြတော့တစ်ခါတလေအတွေးခေါ်အယူဆခြင်းအကြက်ချင်းသဘောထားခြင်းမတူတာရှိနေတယ်။အဲ့လိုရှိတဲ့အင်မတန်နားလေဘူး။မတူပါလား။ဆိုတော့နားလေ။မတူတာကိုပဲလေးစားမှုရှိဘူး။တန်ဖိုးထားဘူး။အဲ့ဒီမတူတာကိုပဲနေရာပေးဘူး။ပြောနေတရား သူကငါ့ကိုဖြစ်သွားမယ်လို့သဘောမထားရဘူး။ငါကြိုက်တာကိုသူကြိုက်ရမယ်။ငါသဘောထားတာကိုသူကငါတမ်းမှုထားတာကိုတမ်းမှုထားရမယ်လို့ဒီလိုပြောလို့မဖြစ်ဘူး။နော်။သူ့အကြိုက်နဲ့သူရှိတယ်။နော်။သူ့ဟာနဲ့သူကောင်းနေပြီတာ။အဲ့တော့ငယ်ရွယ်တုန်းမှာအင်းတော်မကြခင်မှာတယောက်တယောက်ခင်မင်းကြတဲ့ချစ်ကြတယ်။အဲ့တော့ကြောက်ကိုတယောက်အကြိုက်ကိုလိုက်နေရှိတယ်။နော်။အင်းတော်ကြပြီးတဲ့နောက်မှာလည်းပဲကြောက်က
relationship ကဒီနောက်မကြခင်နဲ့ကြပြီးတော့ကြောင်းသွားတတ်တယ်အဲ့ဒါလေးသတိထားဖို့ပြောတာနော်အဲ့တော့မကြသေးခင်မှာသူလူသူငဲ့ညာတယ်သူဘာကြိုက်တတ်တယ်သူဘယ်လိုပြောရင်ကြိုက်တယ်သူဘယ်လိုဝင်ကြိုက်တယ်ဆိုတော့စဉ်းစားတယ်စဉ်းစားပြီးတော့သူကြိုက်တာလေးကိုလိုက်ပြီးတော့လုပ်ပေးလေးရှိတယ်နော်အဲ့ဒါလိုပဲအင်းအောင်ကြပြီးတဲ့နောက်မှာလည်းပဲဒါလေးကိုမပြောက်မပြက်ထင်းထင်းသွားဘူးလို့နော်သူဘာကြိုက်တယ်သူဘယ်လိုစဉ်းစားတယ်သူဘယ်လိုခံစားတယ်ကိုနဲ့မတူလို့ရှိနေမှာသူ့နေရာမှာကိုချင်းစာပြီးတော့ဝင်နေပြီးတော့စဉ်းစားပေးဖို့နော်အင်္ဂလိပ်လိုပြောလို့ရှိရင် empathy လို့ဗမာလိုပါဠိစကားနဲ့ပြောမယ်ဆိုရင်တော့အဲ့ဒါကရုဏာသဘောမျိုးကိုချင်းစာတဲ့သဘောမျိုးကိုချင်းစာပြီးတော့စဉ်းစားပေးဖို့နော်အဲ့တော့အရင်ဘုန်းကယဉ်ကြီးတယ်ဆိုတာနဲ့အင်းတော်ကြာပြီးမှယဉ်ကြီးတယ်ဆိုတာနဲ့ယဉ်ကြီးမှုချင်းအတန်ကွာခြားတော့မှာကြာလေကိုရင်းကြီးလေကြာရင်ကိုရင်းကြီးလေဖြစ်လာမယ်အရင်တုန်းကတူအကြောင်းတူမတိသေးတာလေဟာတော်တော်ကြာပြီးတဲ့နောက်မှာတဖြည်းဖြည်းတဖြည်းဖြည်းနဲ့ပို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 ့ပြီးတော့တိလာမှာနော်ဘယ်လိုမှဟိုပြောမကွယ်ဖွဲ့ထားလို့မရပေါ်လာမှာပဲတိမှာနော်ကောင်းတာတွေလည်းပဲပို့တိလာမယ်ဟိုမကောင်းလို့ခွာတဲ့ဟာတွေလည်းပဲပို့တိလာမှာပဲနော်အကောင်းဆိုနှစ်ခုစလုံးဟာကြာရင်အကုန်လုံးတိလာမှာပဲနော်တိလာတဲ့ခါမှာကျူတင်ပြီးတော့အဲ့လိုနားလေအောင်ကျူးစားမယ်ဆိုတဲ့သဘောထားလေးထားဖို့သူလည်းလူသားတူတယ်နားလည်းလူသားတူသူမှလည်းပဲချွင်းချက်ရှိနေသူငါမှလည်းပဲချွင်းချက်ရှိနေသူလည်း perfect မဖြစ်ဘူးနားလည်းပဲ perfect မဖြစ်ဘူးတော့ perfect မဖြစ်တဲ့လူချင်းသူနေရာတွေ့ကြအောင်အကယ်၍များသူ့စိတ်နဲ့မတိုက်ဆိုင်တာကိုတွေ့လာလို့ရှိရင်အင်တန်တတိထားဖို့နော်သူ့ခနဲ့မပြောလိုက်မိဘူးအပြည့်မတင်ဘူးမဝေဖန်ဘူးအပြစ်တင်တာဝေမန္တာမစောသွားဘူးတိတ်ရေးကြည့်နော်ပြောစရာဆိုစရာရှိနိုင်မှာပုပ်ပူရေးအပြစ်တင်တာဝေမန္တာမျိုးမဟုတ်ပဲလေအခက်အခဲတစ်ခုရှိလာတဲ့ကောင်မှာပြဿနာတစ်ခုရှိလာတယ်သူ့ကြောင့်ငါကြောင့်ဆိုတော့သူ့ဘော်သူ့သူ့ဘော်သူ့လင်းမလို့နော်အပြစ်ပုံမချလိုက်သူ့အပြစ်ကြီးတက်တက်လဲလို့သူပုံမချလိုက်ပုံမချပဲနဲ့ဒီအတိုင်းဝိုင်းတစ်ခုမှာအခက်အခဲတစ်ခုရှိလာရင်ဒါဟာသူ့ရဲ့အခက်
ဟုတ်စလို့ရခက်ခဲဆိုတာနားလည်ဘူးနော်အခက်ခဲဆိုတာအများကြီးရှိမှာပဲသူကဟိုစတိုရီထဲမှာဖတ်ကြည့်မယ်ဆိုရင်ဟိုအကြာလေးတယောက်နဲ့မိန်းကလေးတယောက်နဲ့သူတို့ချင်းတယောက်ကိုတယောက်အနံခင်ကြတယ်ချစ်ကြတယ်သူတို့အနံကြကြအနံကြပြီးတော့မှကြပြီးတော့မှစတိုရီကဘယ်လိုဆုံးသွားဆိုတော့ they live happily ever after ဒီလိုပြောကြတယ်နော်အဲ့ဒီကျွန်တော်ကြားပြီးတဲ့နောက်မှာသူကအီရီထီအောင်ပြောရရှင်နေသွားကြတယ်တတိဇလန်ဆုံးသွားတယ်နော်အမှန်တော့တကယ်ရရလိုက်ဇလန်ကအဲ့ဒီမှာစပဲရှိတယ်ဒီလေး ဘယ်လိုအကြောင်းကြောင့်ပဲအခက်ခဲပေါ်လာကြတာနော်အဲ့ဒီပေါ်လာတဲ့အခက်ခဲကဒုနှစ်ယောက်လုံးရဲ့အခက်ခဲဆိုတော့ပေါ့သူ့အခက်ခဲငါအခက်ခဲပေါ့နော်ပြဿနာပေါ်လာရင်တော့မှသူ့အကြောင်းဖြစ်တယ်ဆိုတော့တယောက်ချင်းကိုပုံချပါဘာအကြောင်းကြောင့်ပဲဒီပြဿနာအခက်ခဲပေါ်လာလို့ရှိရင်သူ့အခက်ခဲဟုတ်တယ်လို့ဒါငါရဲ့အခက်ခဲဟုတ်တယ်နော်ဒီလေးမောင်ကလည်းပဲဒီလိုပဲသဘောထားမှာဘဝကလည်း
ကျောင်းကြီးကမှာတာဝန်ရှိတဲ့ဒီကဲကဲဖြစ်လာရခြင်းရဲ့အကြောင်းရင်းခံမှာကိုပဲလျင်အားလုံးတာဝန်တင်းဘောပေါက်အားလုံးတာဝန်ရှိဒီကဲကဲကိုအစဉ်ပြေသွားအောင်လုပ်ရမယ်နေရာမှာလည်းပဲသူအားလုံးအတူတူပူးပေါင်းပြီးတော့ဆောင်ရွက်မှာဒါပြည်လည်းမယ်ဘောပေါက်တယ်နော်အဲ့ဒီလိုဘောပေါက်စီ ဘယ်လိုခက်ခဲပဲရှိရှိတိုင်ပင်မှာကိုယ်မလည်းနေပြောပါနော်မကျင်တတ်တဲ့အချက်လက်သေးတွေပေါ်လာရင်လည်းပဲမြုံမထားဘူးလားစုမထားဘူးလားမကျင်တတ်ချက်တွေစုထားပါများလို့ရှိရင်ကြာလို့ရှိရင်တော့ဘလို့ရဖြစ်သွားတယ်တကူကူဘောမကြတာရှိတာလို့ရှိရင်ပြောပြဘူးလားပြောတဲ့ခါမှလည်းပဲတူတူဒီအကူးစလုပ်စွဆွဲတာမျိုးမဟုတ်ပါနဲ့ဒါတော့အကျင့်ပြောဘလို့ဖြစ်ရင်တော့ပိုကောင်း အဲ့တော့အများကြီးညှိသွားဘူးနော်ဒီညှိတဲ့ဆိုတာကဘယ်တော့မှပြီးသွားမှလုပ်ဖို့ဘူးအများတိုင်းညှိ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 ဆိုတော့ဒီတိောက်နေသွားပတ်စနယ်တီတိောက်တိောက်ထပ်ပြီးမှမဖြစ်ဘူးတိောက်ကရောက်ကြလေးတိောက်ကမင်းကလေးဆိုတဲ့ကောကဒီလိုတော့အချမ်းအချမ်းလိုပဲအချမ်းကောင်းလိုက်မှဖြစ်သွားတယ်တူကသူရဲ့ Marriage is the most complicated of human relationships. Human relationships are many relationships, monogamous relationships, engaged relationships. I tell you, you like that job, don't you get a relationship? I'm done complicated. ဒီဘက်ကမိပါလေပါဘက်ကမိပါလေပါမပါလို့မဖြစ်တော့နော်ခုနအစမှပြောလိုက်တယ်အင်းတော်ပြလိုက်တယ်ဆိုတာယောက်ျားလေးတယောက်နဲ့မိန်းကလေးတယောက်သူတို့နှစ်ယောက်ထဲဟို စိတ်ချမ်းသာမှုရတယ်ကြိုးစားမှာဖြစ်နော်ဒီလေးမောင်ကလည်းပဲဘဝတို့မိဘတွေရဲ့စိတ်ချမ်းသာမှုရအောင်အတက်နေဆုံးနားလည်ကြိုးစားတယ်နော်သူတို့သဘောထားဘယ်လိုရှိလဲသူတို့ကိုစိတ်ချတယ်လေးလာဘူးဘယ်လိုသူစိတ်ချမ်းသာဘဝကလည်းပဲဒီလေးမောင်တို့မိဘတွေ
ဘလို့ဘောထားမျိုးရှိတယ်ဘလို့ချိန်တက်တယ်ဘလို့နေစည်းခြင်းလဲအဲ့ဒါကိုလေ့လာတော့တက်နိုင်လောက်အဆင်ပြေအောင်ဆောင်ရွက်ပြီးဟုတ်တယ်နော်အဲ့တော့ပြောရဲဆိုတော့မြင်တာတတိလေးကပ်ပြောဘုဒ္ဓဘောထားဘလို့ရှိတယ်အရင်စဉ်းစားလို့တခုခုပြောတော့မယ်ဆိုရင်စိတ်ထဲမှာဘလို့ခံစားနေရလဲဘလို့သဘောထားရှိတယ်ဘာကိုပြောခြင်းလဲဒီပြောခြင်းတာလေးကိုတစ်ချက်စဉ်းစားပြီးမှအဆင်ပြေအောင် ဒီပြောခြင်းတာလေးကိုပြချက်စဉ်းစားပြီးမှအဆင်ပြေအောင်အချာရွေးပြပြောစကားလုံးယူရတာကဆရာစဉ်းစားပြီးပြောတယ်မနေ့ကလည်းဒကာကြီးပြောက်တာသူမိတ်ဆွေလည်းမိတ်ဆွေသူဆရာလည်းပြောရင်ရတယ်အဲ့ဒီဒကာကြီးပြောက်ကြောင့်ပြောပြအဲ့ဒီဒကာကြီးကစကားပြောဆိုအမတန်စင်ကြင်တယ်အမတန်သတိထားတယ်နော်သူကစာအုပ်ထုတ်တော်ရေးလို့ပြောတယ်မြန်မာစာဌာနကဆရာပြောက် မနေ့ကစမိလို့သူ့ကိုပြောတာလေဘုရားဂုံတော်တွေအများကြီးရှိတဲ့ကွာလို့အရင်တုန်းကမြတ်စွာဘုရားအကြောင်းကိုစတော်လိလကစတော်ကအရဟံဆိုတဲ့ဂုံတော်နဲ့သမာတမုဒ္ဓောဆိုတဲ့ဒီဂုံတော်နှစ်ခုအမတန်စိတ်ကအလေးထားတယ်အမတန်နဲ့နှက်သက်တယ်အမတန်ကြည်ညိုတယ်နည်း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 လေးလားဒီဂုံတော်ကဘာရဲ့အလေးဘုရားဆိုတော်တော်ဘာတော်သားမဟုတ်ကင်းစင်တယ်သမာတမုဒ္ဓောဆိုတာသိစရာမှန်းမရဘူး သူတို့ဘာရဲ့အခုညီမပါဆရာမပါပဲနဲ့ကိုယ်ပိုင်ဉာဏ်နဲ့သိတယ်အမတန်ပဲလေးစားကြည့်ဒီကုက္ကုတခြားဂုဏ်တော်တွေကိုလည်းပဲစာပေတဲ့မှာဖတ်သွားတာဖတ်သွားလိုက်တာအရဟံသမ္မာသမ္ဗုဒ္ဓဝိဇ္ဇာသန္နသမ္မာနောသူတော်လောကဝိသုနော်အလုပ်တော်ပုရိသဓမ္မသားတွေအထိသတ္ထာဒီဝမလို့ဌာနဘုသောဘဂဝါသုတိသူတော်ဆူသွားလိုက်တာနော်စာထဲမှာပြပါတဲ့အဖြစ်ပဲလို့လည်းကြည့်လို့ဖတ်သွားတယ်အမတ်တမဲ့န
ဒီပြရလည်းပဲသူ့ကတော့မှာလက်ပြန်တစ်ခုရှိတယ်။ကောင်းသောစကားကိုသူတို့ကဒေါ်ဆိုတဲ့ဒီတစ်ခု။နောက်တစ်ခုကကောင်းသောနိဗ္ဗာန်သို့ကြွသွားတော်မူပြီးသောဆိုတဲ့ဒီတစ်ခု။ဘယ်နိဗ္ဗာန်သူသွားရည်ဆိုတဲ့ဒီပါတော်။အဲ့တော့ဒီနှစ်ခုစလုံးကပဲကိုဟာကတော့သဘောပေါက်ပြီးလို့ပဲသဘောထားလိုက်တာ။ဒါပေမဲ့အသက်ကြီးတော့ဖြစ်ပြီးအသက်ကြီးလာတဲ့ခါကဘုလောကမှာတွေ့ကြများလာတော့သူ့ကတော်
ဒီနေနဲ့ဘောပေါက်တယ်။ဒါကြောင့်လည်းသူကျုံပြည့်တဲ့ကျုံပြည့်တဲ့ဒကာတွေမှလည်းမြင်နှံပြောတယ်။ဒကာပြောတာဆိုတာကိုအမှန်တန်သိတာ။အမှန်တန်ဉာဏ်လေးနဲ့စဉ်းစားပြီးတော့ပြောတာ။ဒကာလုံးယူလိုက်ကုန်။အတန်လေးအတန်ထားမျက်နှာမူရာဒါတွေကဆိုတာဒီလေးနဲ့စဉ်းစားပါပြောပြ။အဲ့မနေ့ကတွေ့ခဲ့တဲ့ဒကာကြီးကလည်းပဲသူမိတ်ဆွေကြောင့်ပြောရတယ်။သူမိတ်ဆွေဟာကြားလိုက်ရတဲ့အခါမှာတကယ
ဒီကားပြတ်သွားလို့စောင့်နေတယ်ပဲဘာမှမပြောဘဲနဲ့အေးအေးဆေးဆေးပဲစောင့်တယ်အကေဒီကားပြတ်သွားလို့စောင့်လို့မဖြစ်ဘူးတခြားသမီးနဲ့သွားမယ်ဆိုလို့အေးအေးဆေးဆေးပဲသွားလိုက်တာညင်ညူတဲ့စကားမျိုးအပြစ်တင်တဲ့စကားမျိုးပြောလို့မရှိဘူးနော်သူပြောတဲ့စကားအချင်းချင်းပြောမှာဆိုရင်လူရဲ့စိတ်မှာ negative feeling ဖြစ်သွားစေမယ်စကားမျိုးပြောသူကတော့ဝါဒအကျင့်ဆိုတာအဲ့စောက်လေးတော့မပြည့်ဘူးတောင်းတာသူပြည့်ဘူးလဲပြည့်ဘူးအဲ့စောက်ကိုဖတ်ချင်တယ်သူတောင်းတာနော်အဲ့တော့ဒီစောက်လေးကိုတော့ဒါစိတ်ဝင်စားအဲ့ဒါရလို့ရှိရင်တော့ copy ကူးတော့ဖြစ်ဖြစ်ဒီလိုမျိုးဝယ်လို့ရရင် copy share တော့ဖြစ်ဖြစ်ဖတ်ကြည့်စေချင်နော်
เนี่ยเล่นมองเนี่ยบอกว่ารู้เลยเนี่ยเตี่ยวเนี่ยเตี่ยวเปล่าเลยแต่อุเสถะมาเนกาทีฟฟีลลิ่งเนี่ยผิดตัวจริงสกามอยู่ไม่ปล่อยมีบาสิอ๋อสกามาอําดันพาวเวอร์ရှိတယ်เนาะสกาอ่ะคนเนี่ยเนี่ยตะแค่ตาสิซีนตัวจริงสกาลิตะคนเนี่ยตะแค่ตาสิฉันตาตัวจริงสกามาพาวเวอร์อย่างนี้ ကိုယ်စကားတခုကြောင့်တစ်သက်သာစိတ်မစင်းပါစေနဲ့စေတနာလေးထားလိုက်ပါဘုရားဆိုတော့တုံးနဲ့တုံးနဲ့မကဘူးနှစ်ဖက်မိပါတယ်ပုံမှန်လဲဒီလိုပဲနှစ်ဖက်ကာဇင်စီလက်ရှိနေအင်းလို့စီအများကြီးရှိနေနော်ဆိုတော့ငါစကားကြောင့်သူတို့စိတ်မစင်းရပါဘူးဒီစင်နာမျိုးလေးကိုမွေးဘူးနော်ဘုရားရှင်ဆက်ဆံရေးအစင်မပြေဖြစ်တာစကားပြောမှားပါဘူးစကားပြောမှားတာအဲ့လိုမေတ္တာကရုဏာသဘောထားလေးမထားမိဘူးမေတ္တာကရုဏာသဘောထား
ลอกะมาสิซินเยเสียอกองซุงสิสันยินซินปีดาลอกะมาลอกิบะกะပြောมั้ยสิบ่เนาะลอกิบะมาละเว้ยสิตฉันตาเสียอกองซุงมาละเว้ยสิสันยินอสินปีดาโหซ้าหยาลุอะยาตาชีลุสิจินะตอดาตะမျိုးเนาะวุยาลุสิจินะตอดาละตะမျိုးเว้ยเนาะตะชากามุอายุนี่ขันษาลุสิจินะมุยาละตะမျိုးเนาะไอ้อะเพียงตะวุเนี่ยตูงาเลยลุมิตรลุนาชีลุเปียวลุซุละอสินปีลุสิจินะมุยา အဲ့ဒါလေးချက်မကအစာပေါင်းများဆိုတာဟုတ်စားလို့ရတာရှိတယ်မကဟုတ်ဝယ်လို့ရတာရှိတယ်မကနင်းနေကျင်းနေစီကတော့ပျော်စရာအကောင်းဆုံးကလည်းပဲလော့ကီမှာဆိုရင်ဆက်ဆံရေးအစဉ်ပြေတာပျော်စရာအကောင်းဆုံးစင်းညစ်စရာအကောင်းဆုံးကလည်းပဲလော့ကမှာအဲ့ဒီဆက်ဆံရေးအစဉ်ပြေတာစင်းညစ်စရာအကောင်းဆုံးပဲเนาะအဲ့တော့ဆက်ဆံရေးအစဉ်ပြေဖို့ဆိုတာပျော်ရေးဆိုရင်လိမ္မာဖို့ဟုတ်ဘယ်တော့ခါမှမှသူတစ်
ကောင်းတာလေးတွေကိုပြီးတော့ပြောပေးဘူးเนาะသူတယောက်ကတခုခုလုတ်ပေးလိုက်လို့ကိုသဘောကျသွားတယ်ဆိုရင်အဲ့ဒါလေးကိုကျင်းတ်တဲ့အမူအရာမျိုးပြဖို့လဲလို့ရှိရင်အဲ့ဒါကိုမှတ်တမဲ့ပဲလीမထားမီကိုမကြိုက်တာတခုခုလုတ်လိုက်တယ်ဆိုရင်ချက်ချင်းပဲအဲ့ဒါအမူအရာနဲ့ပေါ်တာเนาะစကားနဲ့ပေါ်တာအဲ့တော့တတိထားဝေ ကျင်းနစီယာကိုသဘောကျတာကိုတယောက်ကလုတ်ပြီးလို့ရှိရင်အဲ့ဒါကိုချက်ချင်းအပရီရှိတ်လုပ်ဘူးရည်သူတင်ပါတယ်ဆိုတဲ့စကားကိုလူချင်းနေနေနဲ့ပြောတာမဟုတ်ဘူးလေဒီကဲကိုလိုက်လိုက်တယ်လေဒါလေးသဘောကျတယ်အဲ့ I appreciate that. จีนัดเดอมูยาปะบ่เดจีนัดจองเปียวบ่อ๋อตะเกริคู่หลุดดาวกูก็ตะบ้อไม่จักกูไม่จีนัดกูสิงบ่เอ้าหมิ่งท้ามาหมิ่งท้าอ่านลุดดาอ้อมก็เลยมาล่ะสุมณีบาเนี่ยหาลุดดาอ้อมก็นี่รู้สิตะพี้ติสุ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 นี่สุมีมีจาละกะหาไม่รู้เลยเนาะไม่อ้อมเลยไอ้นี่คําว่าโวมเนี่ยปอกขึ้นมาเนาะเออตะเกริก็ตะคู่หลุดดาวตะบ้อไม่จักเลยสิเนาะมาณีเล่มองก็ หลุดตาโหว่าตะโบไม่จ่ายพี่บัวก็ตะคู่หลุดตาပြောတာဆိုတာကိုငင်းမောင်ကတော့ဘောမကြိုက်ဖြစ်စီအပြစ်တင်တဲ့သဘောမျိုးနဲ့ရှုံချတဲ့သဘောမျိုးမဟုတ်ဘူးလေဘယ်လိုလုပ်ရင်သဘောကျပါလဲဆိုတာလေးတော့ပြောပြပါဘယ်ကိစ္စဖြစ်ဖြစ်ပစ္စည်းတခုထားတာဒါဆိုရင်ဘယ်လိုထားတာပူကြိုက်တယ်ဘယ်လိုပြောပြဘူးနော်သမင်းချက်တာဆိုရင်ဘယ်လိုချက်တာပူကြိုက်တယ်ဘယ်လိုပြောပြဘူးပြောတာဆိုတာဆိုရင်ဘ
ဒီတော့ဘာဝတော့စမ်းကြည့်ဟိုတိတ်မရင်းနှီးပြီးခင်မှာတော့ဘယ်လိုဟာကြိုက်တယ်ဆိုတာကိုတစ်ခါတလေပြောလို့ရှိတယ်နော်။ဘယ်ဟာမှကြိုက်ဘယ်ဟာမှမကြိုက်ဘူးပြောလို့ရှိတယ်နော်။တဖြည်းဖြည်းနဲ့အတူတူကြာတော့ရင်းနှီးပြောတဲ့ခါကျတော့မပြောတော့ဘယ်လိုပြောလဲရဲ့ဆိုတော့ငါမပြောဘဲနဲ့သိမှာပေါ့။
You got hired. No, my building at Mianan, you don't do it. Because they mean it, let's see. Because they gave them a deal, let's see. No, you can not see, you can't see. You woman labor. But you are, but of your name, be your boy. What of Jai Chi to be Nila? Would him a deal? Because I do, my building at Madida, take him up, Gina. Hello, my people. ว่าแม่หาแจ้ดิสิไอ้แจ้ดาดิบอกบิลูว่าไม่แจ้ดูสิดาดิก็ไม่แจ้ดูเนาะถ้าบอกมาอย่างเนาะแจ้ดาโหแล้วบอกได้ไม่แจ้ดาโหแล้วบอกได้สิบาผิดผีกูพี่รอพี่รู้อย่างเนาะแจ้ดาแล้วไม่บอกไม่บอกหรอกกูว่ากูแจ้กูไม่ดีหรอกที่แจ้ดิถึงรู้แจ้ก้าวมาถึงรู้ก็ลบไปเลยถ้าเรากูว่าไม่แจ้ดิมันเนาะแล้วไม่แจ้ดามาแล้วไม่บอกสิกูก็ไม่แจ้ดาตุ้มมาไม่ดีเลยไม่แจ้ดาอยู่ตัวลบไปนี่มาแล้วแจ้ดาให้ลูกท
ตะลุลอกมาดิตะลอกมาเนี่ยตะอุเนี่ยตะอเปญนั้นสัตสันยิงกูลูราโหไม่อยากจ้ะลูราบ่ลูไม่อยากเลยสิเนาะอาจารย์ตะคู่กากูลูราโหไม่เปียวเลยเนาะไม่เปียวก็ไม่อยากเออแล้วแพ้คํามาผิดๆกูบ่ใจ้ได้สิเนาะเปียวมันไม่ใจ้จ้ะกูเปียวมันหันเปอร์เซ็นต์เปียวมันไม่ใจ้ได้ไม่ใจ้ได้ไม่ใจ้ไม่รู้ใจ้ได้ใจ้ได้ใจ้ได้รู้เปียวเอ้าลูเปียวรู้สิผิดๆติล่ะเนาะกูบ่ใจ้ได้ ไม่เปล่าก็เนี่ยตีอ่ะมาบ่สุดแล้วตัวถามไม่ท้าป่ะไม่เปล่าก็เนี่ยไม่ตีป่ะเนาะกูสิทธิ์ตองกูอี้สุดไม่ตีตัวบ้าสิทธิ์กูรู้ลึกตีนี่กูอึดใจตองมาตะคาดิอะพุทธาเจตตัวจอทําไม่ใช่ดอกคิดจักเลยเนาะเราไม่สุดเดียวสิกูเล็กเสียวดิพ่อนี่มาไม่สุดดิตะคาดิมาดิเสียวตัวเมียฮะอินเจเนียร์แล้วเออไอ้นี่เนี่ยเหี่ยวลงอ่ะเสียวเว้ยกูรู้เว้ย ตัวเราเนี่ยเหี่ยวลงเสียวตัวเราเสียวบ่ยอดแล้วจ้ะเออตัวอยากจ้ะบ่แจกจัดเลยสิเราจี้ดูตัวนี้มาเฉ็ดไปเนาะเฉ็ดไปนี่ก็ตัวอยากจ้ะงาบ่แจกดิเฮ้กูเปล่าแล้วเปล่าแล้วตัวนี้มาออกแล้วจ้ะถ้าแจกดิกูเฉ็ดพี่เนาะตัวแจกตัวตริยาได้ไอ้นี่เฮ้ไม่เฉ็ดดิโลเฉ็ดกูเฉ็ดนี่ดิเฮ้นี่เฮ้ไอ้นี่ดิอตางาลีเนี่ยเฉ็ดเนาะตัวจ๋าจ้ะดอกตัวอยากจ้ะไอ้แจกบาดิโลเทินโลเฉ็ดไปได้ดิต
ငါကြိုက်တော့ကြိုက်တယ်ဒါပေမဲ့အရင်တော့ကကြိုက်တယ်အခုမကြိုက်တယ်မင်းလည်းလုပ်နော်လူတစ်ပါးဝပဲနော်ဒီဟင်းလေးကြိုက်တယ်ဆိုတော့မကြမ်းကြဒီဟင်းလေးချက်ပြီးတယ်စားနေတာနော်တော့ကြဒီဟင်းကိုသူမကြိုက်တော့သူမကြိုက်ရတော့လားလို့သူအပြစ်တင်ရစိတ်ဆိုတာအပြောင်းလဲရှိတယ်နော်ဒါလေးတွေကိုအသေးမွှားလေးကိုဘောမထားစေ ကြိုးလေးနော်အဲ့ဒီသဘောထားလေးကအရေးကြီးတယ်လူတယောက်ရဲ့အကြိုက်ဆိုတာအမြဲတမ်းတသမတ်ထက်မနေဘူးအကြိုက်ကကြောင်းလဲသွားတာကြောင်းလဲသွားတာကိုလည်းအပြစ်မတင်ဘူးနားလည်းဘူးနော်ကြိုက်တာတစ်ခုတစ်လုံးကြီးကြိုက်နေရမယ်လို့ပြောလို့မရဘူးမကြိုက်တာတစ်ခုလည်းပဲတစ်လုံးကြီးပဲမကြိုက်ပဲနေလိမ့်မယ်လို့ပြောလို့မရဘူးနော်ခုနပြောသူပဲ you have the right to change your mind ကိုမှာခွင့်ရှိပါတယ်နော်တော့တစ်ခါလေကြတော့ဆိုတော့ဆောင်းတွင်းလို့အေးရရတယ်ကဘယ်လိုဟင်းမျိုးစားကြလဲဒါဒီကတူကိုလိုက်ပြီးစားတာညာလောက်ပြန်အေးဒဏ်ခံနေအောင်ဆိုတော့ကိုပြတော့ rich ဖြစ်တဲ့စားစားစားဥပမာဆိုတော့အဲ့ဒီကကြီးဟာဆောင်းတွင်းလို့အခါမျိုးမှာဆိုရင်ဝတိုင်းချက်ပြီးစားတယ်နော်ဝေယာတိကျရင်ဝတိုင်းချက်ပြီးစားတော့သူကဘာလို့ပြောသူကဆောင်းလဲဖြစ်တော့သူသိတယ်ဆောင်းတွင်းမှာ energy ကုန်တော့ကာဘိုဟိုက်ဒရိတ်တွေဘာလို့အများကြီးလိုတာလဲအဆီတွေအများကြီးလိုတာနော်ဖက်တွေအများကြီးစားနေတယ်။စားရင်လည်းခဏကွက်တာကိုကွန်ဆူးလုပ်တော့လိုက်နော်။ဝေယာတူပြောခံမျိုးမှာဟစ်လော့စ်ကံတန်နေတော့သူကကယ်လိုရီအများကြီးမလိုဘူး။ကယ်လိုရီအများကြီးမလိုတော့အဲ့လိုကယ်လိုရီသိမ့်များတဲ့ဝက်သားလိုမျိုးချက်ကြည့်ရင်စားတယ်။အဲ့ဒါနားလည်ဘူး။ရတ္တိဥတုပြောင်းသွားတဲ့ခါမှာသူအစားတော့ပြောင်းသွားတယ်။စားတော့အဲ့
ကိုကြိုက်ကိုသူကသူ့ကိုပြောတယ်သူကရခင်နှုံးပြီတော့မလိုက်ရောနိုင်ဘူးမလုပ်ပြီးနိုင်နော်
มันได้เนี่ยน่ะไม่รู้ปีไหนน่ะอาจารย์มีมีชื่อเช่นนี้มีมีจังไม่รู้ปีไหนน่ะชื่อปีเจ็ดชื่อไม่รู้ปีไหนนี่แหละน้องมารู้ปีไหนน่ะแล้วชื่อนี้ชื่อไอ้ทุกทีเพียงตะชู่ โปรแกรมเปลี่ยนลงอย่างนี้ลงอย่างเออมาติวได้อยู่นะอูหาตรงนั้นดูนี่ปล่อยตัวหาพี่ได้สรามาแล้วเว้ยตู้อแจ่ลงๆขึ้นตัวแล้วนี่ลงไม่เอากูอแจ่ลงๆเปลี่ยนแล้วนี่ลงไม่เอานั้นๆปะปะยะยะจอกตู้อย่างเนาะกูมาสิบ่าတော့นี่สวยเลยไม่ได้เอาชื่อยอกจ้าหาตัวญะสวยไม่เอ้ตู้เนี่ยตัดกูก็เออเนาะนี่สวยตู้ไอ้เด้ญะนี่เบลาสู่ถะตัวแล้ว ตัวเราโกไบลงงานหลุดออกมาอสุรยังอสุรอลุษุนไม่อยากมันอสุรถ่ายลงตัวมาตัวโกไบลงงานสุดเนาะมันน่ะส่วนตัวเซนไหนแล้วมาไอ้อ่ะถ้าพี่มาตุ๊ตาวชื่อตะนี้คนหลุดเนาะยองยิงวยีปี้เสียชื่อตะยูเสียชื่อตะตั้วเสียชื่อตะมาเสียชื่อตะอกุหลุดเนาะหลุดแล้วญาติใหญ่เนาะตัวมาไอ้ญาตะไหนต้องไหนแล้วจังมาไอ้ตู้ไม่มากะอซ้อยไอ้ชื่อไหนสุไอ้มันน่ะเล้งไหนแล้วสุดถ่าย ถ้าတော့မိမထားတဲ့ချိန်မှာယောက်ျားအိမ်လို့နော်ယောက်ျားထားပြီးတော့အလုပ်လုပ်သွားပြီတနေ့ကုန်မအောင်ပြန်လာတယ်ခဏမင်းညကြတော့သူကပြောလို့မိတော့အဲ့တော့သူနှစ်ယောက်ကစကားပြောချင်းသိနေတယ်ခမင်းနဲ့သူစကားလို့မရဘူးစားတဲ့ချိန်နဲ့သူအိမ်နဲ့ချိန်နဲ့သူမတူတော့ခဏခဏအဲ့ဒီကိစ္စနဲ့ပဲရံဖြစ်တယ်အမှတ်တမဲ့ကြည့်လိုက်ရင်အသေးမွှားလေးနော်ဒါပေမဲ့သူကစလစ်ပက်တန်ကမကြောက်ဘူး ญาติมาญาติสกาပြောมั้ยสรุปนี่มาไอ้ชื่อไหนตัวนี้เอลุผิดตัวเปียงเดียวคอนแทคกันเน้ล่ะเน้ล่ะพี่เปียงเดียวเน้ๆๆสกาเมียสกาเมียพี่นี่รู้ตัวจ๋าเนี่ยบ่เน่หลุดนะตัวนี้บ่แข็งเนาะตัวเปียวป่ะยันนี่ก็ตัวนี้เจ้าเปียวหน้าเลยอ่ะตู้ซะกูเปียวเสียชิงเนี่ยเปียวลงไม่อยากกูไม่มาชื่อไหนตัวไอ้นี่เอลุอะไรเนี่ยอ่ะ ကျောင်းကြောက်အသေးမောလို့သဘောမထားဘူးညှိညှိညှိတော့ဘူးလုံးလုံးကြီးတော့လူတိုင်းလည်းလူဖြစ်ပတ်စနာတူတူဘယ်လိုကိစ္စလဲရှိရှိနားလည်ဖို့လိုတယ်လက်လျောဖို့လိုတယ်မကြိုက်တာရှိရင်ပြောရမယ်ကြိုက်တာရှိရင်ပြောရမယ်သို့တော့ရာရင်လုံးကြီးတော့ကိုယ်လူတိုင်းများနေနောက်တစ်ချက်ပြောချင်တာလူလူချင်းဆက်ဆံရေး ยูยูอิงลิชกันเนี่ยดันดูตัวท้านี่ตูก็แลกูโหลเลซะเลยกูก็แลกูอะเปลี่ยนละเลซะไม่ใช่อะเปลี่ยนละไง่หน่าไม่ใช่ตูก็แลกูโหลไง่หน่าเลยกูก็แลกูโหลไล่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 เลยกู
ดูผิดดูเนี่ยเอาไปเลยสิเดี๋ยวก็วันนับผิดแล้วก็วันดาวน์ขึ้นตัวแล้ววันดาวน์ขึ้นเนี่ยเดี๋ยวจ่ายเงินเนี่ยค้างน่ะขึ้นจ่ายสิซื้อเองอยู่ในลิขิตมันตัวเต็มเปียวแล้วขึ้นตัวแล้วเนาะแล้ววันอัพวันดาวน์มันขึ้นไปเนี่ยเลเวลขึ้นนี่ในลิขิตกูก็จีนะมึงยันเนาะตัวเที่ยวสลงอ่ะกูอดีตเนี่ยกูสึกทันเนี่ยกูก็อยากดีเหมือนกันเดียวเนาะอินดิวิดวลขึ้นเลย เดี๋ยวกูจะเอาเงี้ยเนี่ยเพราะป้องสับเราดูดีจัดตู้ชิดาบุมันดูจัดตู้มาแล้วเว้ยตู้ขันซาเจชิดะตู้ด้วยขอชิดะตู้ใจชิดะตู้ไม่ใจดาชิดะกูมาแล้วเว้ยตู้ขันซาเจชิดะตู้ด้วยขอชิดะตู้ใจดาชิดะตู้ไม่ใจดาชิดะเตียเนี่ยเดี๋ยวแวลูจิงตู้ชิมาแล้วตู้มาตู้ตัวแล้วเว้ยเจ้ากูจะเอาดีซามุชิดะแวลูจิงมาตู้โลตู้บ่ตู้ตู้ว่ามาเลยงามันเลยงายูซ่ากับกูเก่าเนี่ยตู้ซ่ากับกูตู้จะบอกท้าบุมันเต็ม ပြောရဲဆိုတဲ့ခါမှာလည်းတိုင်ပင်နဲ့သဘောထားမျိုးနဲ့အမြဲတမ်းညက်သွားရင်ဘုရားအစဉ်တည်တယ်သူချက်စိတ်ချမ်းသာမရဘူးเนาะဩဇာအာနာပြည့်တဲ့သဘောမျိုးနဲ့ညက်သွားလို့ရှိရင်တယောက်ကအမြဲတမ်းဩဇာအာနာပြည့်ပြီးနောက်တယောက်ကအမြဲတမ်းပဲခေါင်းညက်နေရတယ်ဆိုတော့သိမကောင်းတော့เนาะသူရဲ့ personal life ကသူပြောက်တူဖြစ်သွားတာเนาะအဲ့တော့တတိထားကြည့်တုံးနဲ့တူအပြန်အလှန်တကယ်ကိုပဲ
level the bomb you mean. These are which came, she did, Sassan here. Who got in as it? Eddie Lemian Yama. A great Yaga, a John Pujon, Doka Yogi, Kakashi, not Yogu, Aguam. Eddie, not Yogu, Aku Yame, a chin in you, Jolareka. Not Yog, two Chidawa, to Yatin and Eddie. You are to Sunan and you, Sunkan and you. Did Yogu Leve, Aku Rao, Kana Yi, she did. ไอ้มาเนี่ยจะขึ้นมาขึ้นเนาะเนี่ยสมมุติอ่ะเปลี่ยนน่ะมั้ยกูตื่นเนี่ยจะชุกูว่าสบายแล้วอเมริกันเนี่ยเนี่ยเจ้าปี้ละสิพับปูละสิไอ้ปี้ละขึ้นมาเดียวกว่าเจ้ามานี่ตลอดกูไม่กล้าเนี่ยเงินตัวเจ้ามานี่ก่อนเนี่ยจี้แล้วอยู่แก่เจ้ามานี่ก่อนเจ้ามานี่ไม่กล้าหรอกอลุไม่ลงเลยบ้ามาดูมีดาสุจะทับมาไม่เป็นเนี่ยไม่เป็นเนี่ยแหละครับมั้ยแม้มากะเลย ဒီအင်းတော်တစ်ခုလုံးအတွက်တောင်းလိုက်ရှာပြီးပြီးတော့ကျွေးမှုရတယ်စသဖြင့်ရလို့ပြရတယ်ရောက်ကြသည်အေဘောဖြစ်တာเนาะအဲ့တော့ငကူကလေးကသူတို့ကကျုပ်ကသူ့ကိုသူအပြန်လန်ဆက်ဆံရေးပါအဲ့ဒါလို့ခိုင်ခိုင်မာမာရက်ကြည့်နေအောင်လုပ်လာတဲ့ခါကျတော့အခုရက်ကြည့်ရရောက်ကြကဟိုမတက်နိုင်တဲ့ခါမိမကတောင်းကိုကိုတို့ဘယ်လိုဆိုငကူလေးကသူထိန်းလို့တွတ်သူစဉ်းစားနေတယ်တွတ်သူဆုံးဖြတ်နေတယ်တွတ်သ
ยอดจ้าบ่มามีกูอ่ะแหละผิดอยู่ยอดแล้วละไอ้คันยอดจ้าอุตุเพิ่นมันยัดดิยัดดิก็มีกูเราคันนายเห็นสิล่ะเนาะนะกูตรงกว่าเนี่ยเอาสิลงล่ะยายดูมาเปียกูมานะเปียมาแล้วกูยอดจะแพ้ยงล่ะแล้วบ่มีรู้เด้อเนาะเนี่ยสมมุติยายดูยงล่ะแล้วดิโลยงกันเนี่ยแหละเล่จริงอยู่ยัดแล้วลงลงเนี่ยยงกันเนี่ยสร้างเนี่ยสู้ชะเนี่ยเนี่ยกูอ่ะเนาะ นกูเด้กะเปี่ยวกูเดียวลุ่ลละหมู่ไปถ่ามาหยาขึ้นเนี่ยดลอกกิซะดิวะตู่ซ้นซ้าเนี่ยเนี่ยอควยยิ้มอยู่ซ้นဖြတ်เนี่ยเนี่ยอควยยิ้มอยู่ไปมาหยาเนาะตู่ว่าตู่อินดิเพนเดนท์ที่จะเปี่ยวขึ้นอควยยิ้มไปถ่าตองตองกิซะดิซุ้นဖြတ်ပါซิซ้นဖြတ်เนี่ยเนี่ยอเลอจินนี่ไปถ่าเนาะตะชู่จ้ะรอเปี่ยวกูเปี่ยวซ้นဖြတ်ปุ๊ยะอควยยิ้มไม่ไปหูเนาะไม่ไปเว้เนี่ยน้องจี้ละคาจังมาบลูเปียวละ ဘာမှသူ့ဟာသူမစဉ်းစားနိုင်ဘူးဘာမှသူ့ဟာသူမဆုံးဖြတ်နိုင်ဘူးအဲ့လိုအပြစ်တင်တာနော်တင်ချန်လိုက်လာကြည့်တဲ့အခါကျတော့ဘာတွေ့ရလဲဆိုတော့ငကူတဲကသူ့ဟာသူဆုံးဖြတ်သူ့လုံးဝမပေးခဲ့ဘူးမပေးခဲ့တော့သူ့ဟာသူစဉ်းစားတဲ့အလေချင်းသူ့ဟာသူဆုံးဖြတ်တဲ့အလေချင်းကရှိကုန်မရှိခဲ့ဘူးမရှိခဲ့ပဲနဲ့အခုမှဆုံးဖြတ်ပါတော့ဆိုတော့သူမဆုံးဖြတ်နိုင်ဘူးဘယ်လောက်
Come on, can be like Balal of Europe, you are. You are Mount Dad. I feel about Mount Dad. Monkey Mummy. Come on, it's like in line. In line, that was that. The good idea can beat half of Monkey beat honey. Kumaraka was Mount Dad. Good old Monkey Mummy, Monkey Mummy dog, Mount Dad. Mount Dad dog, a hit. Mount Dad was a girl. Monkey Mummy. Hello, Mabi dog. Twas yet a cushy. ไล่ปุ๊บบาหลุอยู่อ่ะไล่ปุ๊บว่าสรว่ามาเอาหลุมาอุสรบะเนนละอัจจะเจตุเนาะแค่นี้แล้วคุณน้าเลยไล่ปุ๊บว่าสรแล้วเป้มาอาดีหลุเนียวอุตเนียต้อเลยไล่ปุ๊บว่าสรแล้วมาอาดีหลุเนียวสรจาတော့ทุกข์ยอกเนาะอัจจะอัญญ์ตุยอ่ะแล้วไอ้หลุกิสะမျိုးนี้เลยอ่ะสากูอ่ะกูซุ้มเผ็ดขึ้นลุบแผ่นขึ้นเจ้ากูตู้กูตู้เปียอ่ะกูมาสรว่าတော့แล้วทุกข์เยอะมั้ย အခုခေလို့အခါမျိုးပါရောက်ကြလက်ထမင်းချက်တယ်တခါတည်းမိမကခီးထွက်သွားတဲ့အခါမျိုးရှိတယ်ချက်ကြီးမဲ့လူရှိတယ်ကွာကိုချက်တယ်မထူးခင်အမေရိကန်မှာအဲ့လိုမျိုးတွေပြုတ်သုံးတာနော်ဒေါက်တာမတ်ကမန်စီကလည်းများများရှိတယ်ဒေါက်တာမတ်ကလည်းအဆောင်ကြီးအင်ဂျင်နော်နန်စီကတော့ဘာလို့ပြန်မသိဘူးအဲ့ဒါသူတို့အိမ်မှာထမင်းချက်ဆရာရှိတယ်မျောင်းလုံးတူချက်ဘာလို့လဲဆိုတော့တခါတည်းမိမရှိတယ်ကွာကြာတူချက်တယ် အိမ်မှာသူကြီးကမရှိဘူး။ပြင်မှာတော့ဝယ်စားစဉ်ဈေးစကအတန်ကြီးတယ်နော်။အဲ့လိုပဲကားမောင်းစရာရှိလည်းပဲမြောင်းစလုံးမောင်း။တခါလေးရောက်ကြမောင်းနေတဲ့ခါမိမကမောင်း။တခါလေးမြောင်းစလုံးအကြည့်သွားတယ်။ဒါပေမဲ့မိမကားမောင်းသွားရောက်ကြပြရတယ်။တခါလေးသူ့မှာအလုပ်များတဲ့ခါကားမှာထိုင်နေကွယ်။သူစားကြည့်စရာရှိကြီးကြီးသွား။တိတ်လို့များတဲ့တိုင်းပြီ။တခါသူ့ကိုတွေ့လိုက်ရတယ်သူကားနဲ့သွားတော့မလို့။
computer နဲ့ print out ထိုင်နေတဲ့ကြည့်သွားတယ်ဒီကိစ္စတွေကဖတ်ထားပြီးထားဒီကမောင်းမောင်းနဲ့တစ်ခါလေးတနိုင်ကြတယ်နှစ်နိုင်ကြတယ်ဖြီးဝေးကြီးသွားတယ်ဒီချင်းကတူကအတုံးဘုံမခံဘူးအဲ့တော့သူ့မိမကမောင်းပြီးတော့သူ့မအချင်းတနိုင်တနိုင်ခွဲဟာအလုပ်လုပ်ဖို့ချိန်ရတယ်သူကကောင်းထားတယ်ဟုတ်တယ်လို့အသေးမောင်းလေးကစားနှစ်ခုစလုံးလုံးနေ เดี๋ยวเสียอะไรก็ตัวสูงมากนี่จินน่ะสิเลยนี่บ่ ကျင်နာမရှိဘူးစက်ပြောစက်ပြောကျင်နာပါလဲဆိုတော့ကိုယ်အတိုင်းဝိုင်းနေမှာအမြဲတမ်းတတိပြန်ကြည့်တဲ့အလေးချင်းလို့ပြောတယ်များလာလို့ရှိတယ်အဲ့ဒီအတိုင်းမှာဘူးကအစင်တူတယ်တမင်တကာပဲစကားလုံးကိုပြင်ပြီးတော့တုံးလိုက်အမြဲတမ်းတတိနဲ့နေတဲ့အလေးချင်းတုံးလိုက်တာနော်တရားထုတ်ဆိုတဲ့စကားလုံးကိုတုံးလို့ရတယ်တရားထိုင်ဆိုတဲ့စကားလုံးကိုတုံးရင်လည်းရတယ်တမင်တကာမတုံးလိုက် အမြဲတမ်းတတိနဲ့နေတဲ့အလေးချင်းကိုကိုယ်အတိုင်းဝင်မှာညံ့ညံ့လောက်လာလို့ရှိရင်ကိုယ်ကအစဉ်ပြေရလိမ့်မယ်တတိကအမှတ်တမ်းကြီးမားတဲ့အဆောင်လျှောက်ဖြစ်တယ်နော်ဒကာမှုနဲ့လည်းတတိကဒကာဆောင်ဝင်တဲ့ဖက်တာကိုလုံးသိတယ်ပြီးတော့ရန်သူလိုသဘောမျိုးဒုက္ခပေးမဲ့ကိစ္စမျိုးကြုံရလို့ရှိရင်တတိရှိလို့ရှိရင်ဒကာမှုကတားလိုက်တယ်ပဲတတိရှိနေလို့ ကိုယ်စိတ်ထဲမှာဖြစ်လာတယ်ကိုလုံးသိနေအတွက်ကြောင့်မသိတော့တာဆိုလို့အလိုလိုပဲသင်သိနေသာစီလို့ရှိနော်တတိကိုအာရက္ခမျိုးတုံးထားတာရှိအဆောင်ရှောင်တတိအဆောင်ရှောင်အမှန်တန်ကြီးမားတဲ့အဆောင်ရှောင်အားကိုရသူအဆောင်ရှောင်ဖြစ်တယ်နော်ကိုယ်အတိုင်းနဲ့အမြဲတမ်းလို့အမြဲတမ်းဆိုတာလိုးတဲ့ချင်းကနေစပြီးတော့အိပ်ပျော်သွားတဲ့ချင်းအတက်နိုင်ဆုံးပေါ့နော်အချင်းပြည့်တော့ 100% ဘူးမမရနိုင်ဘူးသူတော့ရနိုင်တယ်လို့တတိနဲ့နေတဲ့အလေးချင်းလုပ်ပါနော်ဒီအားနဲ့ပတ်သက်လို့တော့ပြောခဲ့ဘူးလားအချင်းတော်များသွားတယ်အင်တာများပြီနော်တိတ်ပြီးအများကြီးရှိတယ်နားထောင်လို့တော့နားထောင်ပါလုံနိုင်တယ်လို့လည်းလုပ်တယ်နော်တတိနဲ့နေလို့ရှိရင်စိတ်နေသဘောထားတယ်ဘူးတော့မြင့်မားလာတယ်နော်အသိဉာဏ်တွေကဘူးတော့မြင့်မားလာတယ်ကိုယ်အတိုင်းဝင်းတော့မှာကိုယ်ကစိတ်နေသဘောထားနဲ့အသိဉာဏ်မြင့်မားပြီးများပ
ตัวนี้ดูเปียวอ่ะสุดาเลยกูก็อสินจีละเลยกูก็เลยไปปุ่นเล่นล่ะกูก็อยู่ดาเลยแล้วนี่ก็นี่รู้สิเสร็จแล้วกูก็จีเล่นล่ะมีอีจังล่ะเลยก็อเมยก็อเผยก็นุสลงก็อะยังกระเดะก็ตรีเนี่ยนี่แหละเล่นจริงอยู่ลุกดาลุสิเล่นจริงไม่ได้เลยสึกก็กูก็ตีเองเนี่ยจีเองเนี่ยอีจังเลยไอ้นี่บากะมวยพ่อละแต่ตาตะมีมวยเนี่ยนี่ก็สะ ဒီမေဖြစ်ဦးတူချမ်းမြင်ရတယ်ဟောဖတ်ရီလေးရှင်းရှစ်ကလေးနဲ့မိပါဒါမွေးကလေးကဒီကလေးလေးဟာမိဘနဲ့ပြည့်တူရပြီးတော့မိဘမငြင်းအင်းမှုရှိလို့ရှိတယ်ကလေးကတော့အလိုလိုနေတယ်အခုရန်ကုန်မှာပဲကလေးငယ်လေးမွေးလိုက်တဲ့ဟိုတပည့်လေးမင်းများနှစ်ယောက်ရှိတယ်ကလေးလေးကလာသားလေးရှိသေးတယ်ငါလာတော့ပဲရှိဦးတယ်လေးလာတော့ပဲရှိဦးတယ်အဲ့တော့သူ ဒီပါနဲ့ဥပမာပြောလဲဒီကလေးကတော်တော်တိနေပြီ။ဥမာအိမ်မှာအိမ်နဲ့ဒီနဲ့နည်းနည်းစကားအတ္တမမာနဲ့ပြောလိုက်လို့ရှိရင်ကလေးမင်းသားလေးကပြောင်းသွားတယ်။
ဒီလာရွယ်ငါလာရွယ်ကလေးကြီးကဘာမှမသိဘူးလို့မသိနေဘူးမျက်နှာမျိုးပြောင်းသွားတယ်တခါလေးအဖေကဟောလိုက်ရင်ဟောလို့လို့ရှိရင်သူ့ကိုပြန်ခေါ်လို့ရှိရင်သူ့အမေကဘယ်လိုဟုတ်တော့ ဒီနာရီနဲ့တည်တဲ့ရင်ဒီနာရီမျိုးဖြစ်သွားပြီ။ဒီပါမျက်နှာပြုံးရွှင်နေပြီ။ဒီမျက်နှာလေးကပြုံးနေပြီ။အဲ့တော့ပေါင်းကျင်ကမိဘနှစ်ဦးရဲ့ပြောပုံစံကိုအတန်းနဲ့အတန်းထားမျက်နှာထားတုံးကိုကလေးရသိတယ်။ပြီးတော့ဒါကိုကြည့်ပြီးတော့ကလေးရလည်းပဲ response ကလုပ်နေပြီ။ဟုတ်။ဒါမိဘနှစ်ဦးကအမှုကအင်းချနဲ့သဘောရှိတယ်။မိညာတင်မှုနဲ့သဘောရှိတယ်ဆိုရင်ဒီကလေးရနေရတာဘူးပြီးတော့စကြော
in a tower. Demi the washing machine. Clear the la la, you lay there. You said my tension. You want me now to see him. Bologna Hamadiba. The Kali will be a little. Nibano, or then out there, than the end of your jalousy, and clearly a minute over there. Nibano, the chido. Then I laugh, you are clearly. Hamadiba will be tenant. The show clearly, I think intelligent me. Think for a sensitive nature. But the Nibano, who are at who love your name, rule and matter. Clearly, yet don't be a movie. Madame Menina, Mena Chiba. Here am I, Bung Dabi, there am I, Colin, and Chitabi, here am I, Yabi. ဒီမုံစာလို့စာတောင်းတာလားတိနေပြီနော်ဒီကလေးကဒီရွယ်လေးမှာဒီကစားလဲကစားကြတယ်ဘလို့ကစားလဲဆိုရင်တခါဒီနှုတ်စာတဲ့အမြန်မျိုးနဲ့ဟိုကအမူအရလုတ်ပြအတာမီပြအတူမရအောင်ကလေးကနှုတ်စာပြီဆိုရင်နှုတ်တော့တဲ့ဇာတ်လေးနဲ့ဆူလိုက်လုတ်လိုက်ပဲရီလိုက်ဘုဘက်ကိုရှောင်သွားလိုက်ဒီဘက်ကိုရှောင်သွားလိုက်ဒီကစားတာအမေနှုတ်ကစားရတယ်ဘုံမျိုးကစားနေကစားတတ်တယ်ဟောဒီကလေးကဘဝင့်ချင်တဲ့သူလေးတော
ก็ไล่ไล่จีเลยแต่ไม่ใช่สู้ตู้มองไล่ชิมินาเลยดีเนี่ยเลยยิ้มด้วยเนาะมีบ้านนู้นสลบเตียอัธุดิตมาริก้าวล่ะสิมีบ้านจีนเนี่ยอีจันเนี่ยบ่สิล่ะเอ้อจีนเนี่ยอีจันเนี่ยบ่คือสิล่ะคือแกอะไรสู้จีนเนี่ยอีจันเนี่ยบ่เตียอยู่ที่สุดมาปูก็ security มันผิดสิทธิ์มันก็ลงชมมุชิเลยเอจังมุชิเลยสิชาสิเนี่ยตัวกะตุมันผิดมิบะริมาตัวกะมีอะไรคลีอ่ะตีเลยมิบะมันสิซินเนี่ยคลีอ่ะตีเออมิบะสิชันตาเนี่ยจีนเนี่ยเจ้าเนี่ยมันสิคลีอ่ะอะไรละตีเลยอันนี้ลูกมิบะมันอุสลงอ่ะเตียอาทุลาลูชิอันนี้มิบะเนี่ยอุบะมีเว้ยพอละได้คลีนึกว่าได้ก็เลยไปเอจังเนี่ยสิชีเนี่ยมิบะทีละชีเนี่ยมิบะ ยောက်ละได้คลีกูก็ดีมิบะเนี่ยไฉ่ตันได้คลีผิดเนาะมวยป้อละไปเนี่ยนํามาแล้วเว้ยมวยได้เฉยไหนบ้านเนี่ยซะก็ดีอมีตีลักษณะเนี่ยเนาะไอ้กระเดะก็เตียอุทุเตมิบะลักษณะเนี่ยได้คลีล่ะเตียอุทุเตมิบะลักษณะเนี่ยได้คลีเนาะตูมาพูดตัวเตียอุทุเตมิบะ attention ปี้บုံก็ซะช้ามิบะดูไหนกูก็ attention ปี้เนี่ยวุจิตันจิลงไปแล้วมูไกนาก็ซะดูไหน โอ้ว่าซะเล้ไปดาซะดูเนี่ยขอให้แกอตันฆะซะดูเนี่ยจุ้ยดาวุดาซะดูเนี่ยเนาะตริชื่อเนี่ยอยู่เนี่ยอยู่เนี่ยตริไม่ชื่อเนี่ยอยู่ดูเนี่ยตริไม่ชื่อรู้สิเนี่ยเนี่ยเจ๊ๆๆๆขึ้นตัวได้ตริชื่อรู้สิกูก็เต็มหมดเลยเนี่ยอะไรโหลมวยไปดาไหนบ้านเลียซะก็ดิตริชื่อเนี่ยตรินี่เมียนาดีเนี่ยวิบะละธรรมนิเกยได้คลีอ่ะ เมื่อกี้เรียกตรงนั้นเอ็มดันกันกลางเนี่ยคลีนี่เราเบี้ยวเนี่ยมีบ้านนู้นสิลงมาตรีเนี่ยดีรู้สิเมื่อไรคลีอ่ะติดกันกลางเนี่ยตอนที่พี่น่าได้เข้ามาแล้วเว้ยที่
ตัวนี้ดูหน้าเลยบาลูเลยสรุปติติ เจนจินดีบุญดาบิบันอุสลามะเตียดูลูกสิงห์มุลาเลกะเลียเลยเวปูปิ๊ดเสียงอีจันตีเนกะเลียปูปิ๊ดยินเจ็ดเลยคือล่ะติดตะเตอยวยเดะกะมิบะยะมูยามิบะเรยะเปียวบุสูบงตัวจี้ปิ๊ดอตุยูนี่เนาะเลียหาลูลุยดูมุสะสันยิมาดูเสียมียะเลยเนาะอเมพีซัวนี้อยู่ยาเนาะเนาะเองลีเดะกะเมพีน้ามานี่ยะตะเจ้าเมเนี่ยเปียตูดูเบลูเปียวเดเบลูสูเดเบลูสะสันเนี่ย ที่มีเป็ดตัวนี้ดูชื่อเก่งๆชื่ออะไรตัวนั้นแหละตัวนี้โอเคอเมเนี่ยเปียตัวดูชื่อเก่งๆมีชื่อตะกามะเนี่ยยังขึ้นมาเลยอ่างเงินตัวเปียวๆก็กะอะไรมันขึ้นอ่ะอากูเนี่ยเสียอ่ะเนาะโอเคเตี่ยวกูไปกะไล่ดิแล้วเปียวกูตัวดูบ่ทันอะกูยังกูมาไปชื่อเลยตะเป็ดนี่เปียวกูรู้เปียวแล้วสุดอ่ะไอ้มาตุ๊กเพียงเนี่ยตัวสกาตึกไม่เปียว มงลุรอมโหยันผิดโหลแลมโหสกาโหตึกมันเปียวผิดงินกะลีเนี่ยสกามันเปียวอะกูจี้ได้ทีละสกามันเปียวมงแลมันมองยันแล้วผิดมั้ยสกากูมันเปียวล่ะบ่ผิดเลยบ่ผิดแล้วสิงินกะลีนี่ก็ดูเว้ตุ๊กเนี่ยตุ๊กเป็ดเนาะเลไม่ท้าเลยชาไปเลยจี้เลยปี้อะเปียอะลอกก็เลยอันตันมีอะทีก็เลยอันตันถั่วเมียนน่ะมาขี้ถั่ว มวยกระเดะก็ต้าเนี่ยอตุตุเนี่ยได้ฉิ่งเต็มฉิ่งอชุอ่ะกูจี้ดิกูต้ากูอ่ะแต่ต้องเดี๋ยวเราฉิ่งพี่เนี่ยสิครับตู้เปียเปียล่ะวะไอ้น้องพี่เนี่ยสกาเปียแล้วก็บอกว่าเดี๋ยวกูจะดูดิเราไอ้น้องพี่เนี่ยอินดาเยี้ยจี้ดิอลุอิสระบอกว่าไอ้ตัวมันเพชรสิงห์เนาะต้าตะมีเนี่ยมีบ่าเนาะกูสะลงอตุตุยินหิมุชิอ่ะเปี่ยวกูกูฉิ่งดิเนาะเปี่ยวกูไม่ฉิ่งเลยเต็มเลยอะจังมวยละได้คลี ชุบมีบ่าจะมีเลยสิอภีเนี่ยมีกระดูกกูชิดดิโลมีดิโลมีเคลียร์พี่อ่ะติดแค่เปียวกูปูชิอ่ะတော့มั้ยဆိုတော့အဲ့ဒီလူပေါ့နော်ပူချစ်တာသိမှာပေါ့ဖြစ်နိုင်ရန်လူပဲချစ်တာကဒါတို့တော့များတော့အဖြစ်တော့ပြောင်းနေပူရင်းနေတာဖြစ်တတ်သူတို့ဖြင့်အိမ်မှာအမေကအမေများကြီးအမေနဲ့ကာလို့ဆိုတော့အဖေဖြစ်တဲ့လူကအလုတ်များလို့သာသမီနဲ့နေရတဲ့ချင်းနေလို့ရှိရင်ရတဲ့မြတ်အချင်းသာသမီနဲ့နေရမှာ ยินดีมุจังอยู่อ่ะกูบอกมาตัวเล่มจะยิบอ่ะเราอีชาแทบเยอะช้าหมดเนาะคลีหาอเมอเปียนะกูสะลุงเนี่ยตะแกยินนี้ชื่อมากอ่ะตัวเนี่ยพาร์ทเนอร์ดีเวลลอปเมนต์กูก้าวอเมเดียวขึ้นได้ก็ยินดีด้วยอเมเนี่ยไม่ยินดีรู้สิตัวเนี่ยพาร์ทเนอร์ดีเวลลอปเมนต์ตะมีขึ้นอเมเนี่ยก็ยินดีด้วยอเมเนี่ยไม่ยินดีรู้สิเนี่ยดิโลเว้ตัวเนี่ยสิทธิ์ตะคงเปียวมึงอ่ะไม่ก้าวหรอกนะกูสะลุงเนี่ยตะแกกู ก็เหมือนในยีนี่ชื่อรู้สิไอ้คลีอ่ะกูก็เสียคงเบี้ยวมึงก้าวเหยลุสุเนาะติเป็นโหลเว้ยลองยีนี่รู้สิลองยีนี่ไม่ใช่แต่กูจะแค่แต่กายอยู่ว่าไอ้โหลเว้ยอเมเปียเหี่ยวเนี่ยด้านดูเปลี่ยนดูอตุลอกยีนี่ไม่ใช่มาติเป็นเว้ยสุจีบัวผิดเปลี่ยวเนี่ยไม่ยีนี่ไม่ใช่แต่ถ้าอ่านเนี่ยตัวแล้วมีบะอเมเสียก็แล้วเว้ยดูอยู่อ่ะแม้อย่าดิอายชื่อ အမေနဲ့ရိတ်သွင်းနေတယ်ပဲလည်းပဲရိလေးရှင်းရှစ်နဲ့ပတ်သက်ပြီးဒီလာမှာရှိတယ်နော်အဲ့လိုပဲအဖေနဲ့ပြောရင်းဆိုရင်ရိလေးသွင်းနေတယ်ပဲရိလေးရှင်းရှစ်နဲ့ပတ်သက်တယ်လို့ပဲဒီလာယူရမှာဒီအများကြီးရှိတယ်အဲ့တော့အမေရောအဖေရောနှစ်ဦးစလုံးနဲ့ပြောတတ်ဆိုတတ်ဆက်ဆံတတ်ယင်းနည်းနည်းပုံပုံလေးနေတတ်မှာပြင်ပလောကရောက်သွားတဲ့ကောင်တွေအဲ့လိုပဲပြင်ပလောကမှာတွေ့ရမယ်ဟိုယောက
ตะยอกๆเนี่ยเสร็จสรรค์ยิ้มมาติ๊กจอกปุ๊ดอ้างเหยเดะคลีอ่ะปิ่นปะโลกะยอกะเดะมาตุ๋มมาไอ้ฟาเธอร์ฟิกเกอร์ส่วนนี้ชื่อได้มั้ยมาเธอร์ฟิกเกอร์ส่วนนี้ชื่อได้เนาะอะชื่อเพียงไอ้มาอภิอ่ะอธอริตี้เวลส่วนเนาะไอ้มากูก็ออซะกันยอมได้อภิกูไม่เตียจอกอะไรคลีปิ่นปะโลกะยอกะเดะกูแท้ก็อายาชื่อไม่เตียจอก
อะไรกันนี่จ้ะจ้ะอธิกะอย่าเสียปาดติโกรู้ผิดตัวแล้วกูก็ပြောติเนี่ยสกาโหไม่ပြောเยอะหรอกยัดเนี่ยอภิคุณอยู่เลยไม่ต้องสู้เยอะสัตว์สารเนี่ยอาคามากูก็ตัวยื่นเนี่ยจောက်ติอมีอ่ะไม่ใช่อภิไอ้มาอภิกูเยเย็นๆปุ๊บๆเลยเลยเปล่าเยอะสู้เยอะจิบะละก็ละก็ก็ดุจีเนี่ยอยู่ได้ตุ๊ไม่จ๊อกแล้วอะแต่จีๆบลาอย่าดุจีๆ ยีนนี่กูมึงเลยเจอเยอะตัวเสียชิงเยอะน่ะไอ้โหลเว้ยไอ้มันอเมเนี่ยเปล่าสู่สัตว์เนี่ยกูมึงเลยยีนนี่ไม่เปล่าจักได้เลยอ่ะปิ่นบ่ายอดตัวได้กันมาดอกติกาอยู่อยู่ตุ้ยอ่ะไอ้โหลคําเดียวมาไม่เปล่าเยอะกูสู้เยอะจောက်แต่มีอ่ะเลยชิงตะคาตะเลยจောက်ดาลงหมดมုံเนี่ยมีอ่ะเลยชิงอเมกูมုံเนี่ยตะหมดอเมกูมုံเนี่ยสิปิ่นบ่าลงยอดตัวได้กันมาดอกติกาปาดอกติกาอยู่ตุ้ยได้กัน อะไรกันนี่เนี่ยมုံเนี่ยสิขึ้นไปเปล่าให้สุดแล้วก็มาอศีลเปียวไม่เปล่าตัดตัวเปล่าไม่ติดดิเฟนซีฟขึ้นขึ้นแตกลงไปเลยทุบตัวเว้ยมองหน้ามาได้ชื่อแต่คําแล้วเว้ยเตี่ยวเนี่ยเตี่ยวรู้สึกว่าปู่ก็ปู่ซาไปเลยส่วนตัวท่านนี้ไม่ใช่อ้าลงอ่ะเตี่ยวเนี่ยนอนดาวเตี่ยวคันอ๋อเล็กขึ้นไปทาผู้ดูเลยเนาะนิบะนะกูอ่ะตาตะเนี่ยเตี่ยวสิเตี่ยวสิลงกูตัดเนี่ยซุ ตุ๊บปัสนาดีเนี่ยตุ๊บบ่ได้ไม่เปียเตี่ยวกูปู่ก็ขึ้นไปได้ไม่ใช่เนาะเปียกก็อ้างอ้างเลยตัวสิงั้นมีบ่าง้าวตีไม่ฉิดนะอกูก็กูฉิดตุ๊บไม่อเงินซุงนี่กูฉิดไอ้หลุเทนทัวรู้สิตุ๊บสิดมาอ้างนี่เนาะไอ้หลุอ้างเลยเต็มไม่เพียงยังมีอยู่ก็ท้ามากองเนาะพี่ก็ตะนามิกาอยู่กูรู้ชอบอยู่อ่ะมีตาสุแท้มากูชื่อได้อม่าชื่อได้ นมาชีเดยีชีเดนมาชีเดอะดุเปมลีเดมายีปิ่นละเดคลีอะกูเนี่ยละเวเล็กลุกตัดเดอะมาเนี่ยละเวกูก็ก็ยัดสุสะสะเนาะติมานีไล่ชีเดนีเนี่ยละเวกองๆหมู่ยัดสุสะสะเนาะเดมောင်เนี่ยละเวกองๆหมู่ยัดสุสะสะเนาะเดนมาเนี่ยนีมาเนี่ยละเวกองๆหมู่ยัดสุสะสะจ้าลุชิงไอ้คลีอะปิ่นปะก็ลอกก็ลอกก็ได้กันเดี๋ยวนี้ก็ยัดลีนี่คลีอยู่ดิกูก็ยีนี่นี่ก็มี ပြောနေဆိုနေဆက်ဆံနေတယ်ဖြစ်လာတယ်နော်မိသားစုတဲမှာယောက်ျားလေးတရားအောင်ထင်မှုတဲ့ချင်းကြလို့ရှိရင်အချင်းကြလို့မင်းကလေးတရားအောင်ထင်မှုတာအဲ့လိုမွေးထားတဲ့နေမှာငငယ်လေးတဲ့ကတကယ်ရင်းနေနေဆက်ဆံနေတဲ့အကိုအမမောင်ညီမနှမမရှိလို့ရှိရင်ပြန်ပါလောက်ကရောက်သွားတဲ့ရွေးတူတန်းသူတခြားယောက်ျားလေးမင်းကလေးတဲ့ရင်းနေနေကိုယ်ကလေးတူဆက်ဆံနေတယ်ငငယ်လေးတွေကမကြောက်နော်ဒါကြောင့်အခု ตะชั่วอ้นนี่ชายดิชิตะเบ็ดนี่ตะพวกเปียพวกคลีกูตุ๊น่ะยวยดูด้านนี่ตะสันเสียอยู่ไม่จําจะพอตัวอ่ะฉิ่งยัดตะหลอกตุ๊น่ะอยู่ทาบตุ๊ท้าอย่างเนาะขึ้นมาเนาะขึ้นกูกระซ้าเสียอูกระซ้าบาดิกูกระซ้าเสียแล้วกูก็กระซ้าบาพวกเสียซ้าเสียอูตุ๊เป้บาพวกเสียซ้าเสียแล้วอยู่ซ้าบาดิโดท้าตินเป้มายะโดหมอลุชิ่งเปี่ยนปะหลอกก็ยวยตัวได้กันอะเนี่ยเล็กลุกตัว ก็บ่ตะหยอกแค่เพียงเพียงนี่แหละผิดต่อผิดต้อดาเว้ยเนาะแต่ใบแม้ไม่ตูบ่เนาะรู้สึกว่าเรลเลชั่นชิพเจียเปียบ่เรลเลชั่นชิพก้าวลงสิตูก็ไม่ชั่วผิดกูก็เลยยินเจ็บแม้แต่ตะตุ้ยแต่ตุ้ยแต่กูอ่ะอะจังไอ้หลุบ่ทันอยู่สิล่ะกูโกไดแล้วเว้ยม้วยหมู่ทาเว้ยกูมาเนาะถ้าม้วยพอล่ะมันตาตะมี้อยู่เลยเว้ยดิโลอติญญ์นี้เนี่ยงินเลยแรกก็ไซโคโลจิคอลมาชัวร์ดิชิอ๋อ ท้องเสียงจี้ไปแล้วปิสุปิสุตรงตัวเนาะก็มิบะเนี่ยจําสุดาเอ็มตันจี้ดาติดเลยกูก็จําจี้เลยแล้วจังมิบะผิดต่อมั้ยส่วนกูเว้ยตาตะมีเนี่ยปัดแต่กูจูก็ตีทาเนาะช้าสปอลจีรู้บ่รู้เนี่ยปาลีล่ะคลีกูรู้ปิสุอ่ะคลีเนี่ยรู้ระดับตัวตีทาไปจုံแต่คําว่าเน้ไหนแล้วเน้บ่รู้แน่ผิดๆ กูก็ตีได้งาเลยมันปฏิกิริยาจํามาเองเนี่ยปฏิกิริยาแล้วผิดๆคลีอ่ะซิดะปุ๊บๆเนี่ยปฏิกิริยาผิดๆนี้ถ่าบาลุละถ่าบาตอกดูแล้วช่าถ่าบาอเนี่ยไม่แก่พัดเนาะไอ้หลุลงถ่ามาเลยเว้ยตุ้ยจုံน่ะแล้วซินดีอ๋อตุ้ยไหนนี่กูตาตะมีก็กูก็ไม่ชั่วผิดล่ะรู้สิกูมีบ้านเนี่ยแล้วเว้ยกูก็ซินดีอ้าวมีบ้านน่ะกูอ่ะไม่กูได้ก็ฤทธิ์เนี่ยเย็นน่ะหนีได้มีบ้านสุยินทีตะฤทธิ์เนี่ยหนีชิ้นดีไปเนี่ย
ยินเจตเนี่ยมีบะนะไม่พอละเนี่ยคลีอ่ะงงๆลีเนี่ยแหละปูตัวอัญญะยินเจตเนี่ยคลีขึ้นมาเนี่ยตะเลยตะโบทาชื่อคลีขึ้นมาปูตัวไม่ชั่วขึ้นอ่ะเยือนเนี่ยไม่ไล่ออกเลยยินเจตเนี่ยคลีติดตะเนี่ยคลีขึ้นมาแล้วกูเข้มคลีดิอินเตอร์สู้ตัวดูเอ้ยลูกจุบนองเดลินควันซีนะงงๆมาละติดสู้ตัวบ่ผิดลูกตะเกียบอกมาสิยินชมบอกมาสิมีบะนะยินเจต มิบ้านะตะเกะป่วนๆเลยยินๆนี่ๆเนี่ยแกละคลีอ่ะมิบ้าก็ตัวโหฉิ่มมาแล้วตะเกะติดเลยตัวก็เลยมิบ้าก็ตะเกะฉิ่มได้สิไอ้นี่ฉิ่มได้สุดแล้วด้วยจังหมดมั้ยดิคลีอ่ะสู้ได้เมตตากูอี้ว่าไม่อยากละคลีมิบ้าเนี่ยน้าเลยกูก็อี้ว่าไม่อยากละคลีมิบ้ากูแล้วเป็นเปลี่ยนเพราะมิตตากูไม่ไปไหนเนี่ยคลีมิบ้ากูแล้วน้าไม่เลยคลีอ่ะสู้ตัวเนี่ยตัวมันผิดอ่ะเออตัวตาตะมีเลยมาละคลีตาตะมีผิดสิ ตู้อภิวะมิตรตาผู้ปูตู้ก็น้าเลยตู้สีก็มิตรตาก็เลยยันอยู่ปูตู้สีก็น้าเลยปูก็เลยยะอ๋อมิบ่ายะขันธ์แจ้มิบ่ายะอัคคะคือตาตะมีอยู่ทีๆๆๆเนี่ยเลยเนี่ยเปล่าอ๋อมิบ่ายะบัวก็น้าเลยได้คือมิบ่าวปูก็สั่นมิบ่ายะอัคคะคือวันๆกูนี้ตู้ลงไปเนี่ยคือมิบ่าวปูก็สั่นเนาะตาตะมีสีก็ contribution ยูบาตู้ก็ตู้ก็ช่วยมวยปิสุดาละเนี่ยล่ะตู้สีก็ยังอยู่อยู่ได้คําละเว้ยเดลิสังสารอยู่เนาะอะพรีชิเอทลงปุ๊บดูตู้ยี้เสียเนี่ยคอนทริบิวชั่นตู้อยากกู้ลงไปไหนดอกอายุได้มิบ่าอ่ะตาตะมีมิบ่าวกูฉิบงามิบ่าวงาบาดิลงไปทางงามิบ่าวอะแค่ๆงาบ่ลงปุ๊บนี่ทีชี้ได้เนี่ยล่ะสุดอุ้มมาปุ๊บจินะหมู่ยะ งั้นมิบะเอาอาคูนี่นะฮะงั้นมิบะอาคูนี่เราจะผิดอาคูเราค้านได้ผิดไอ้หลุผิดอ่ะนี่บะเนี่ยอาคูหมู่ค้านได้คลีอ่ะทุกคนก็เลยปูทิ้งๆเนี่ยมิบะก็เลยปูก็สั่นแล้วคอนทริบิวชั่นขึ้นมาล่ะตัวอุปสิลงมุชิคอนทริบิวชั่นไม่ใช่รู้สิเอาท์ไซเดอร์ผิดตัวเนาะอย่างไซโคโลจีมันสกาลิกูสิเอาท์ไซเดอร์ดูนอทคอนทริบิวท์ ได้ยินจริงเลยเนาะบาแค่แค่ชื่อล่ะมิบะตัวมาแค่แค่ชื่อตาตะมีกูจำมีตู้เบ้เพ่มทาเนาะตาตะมีอะไรเว้ยบาเกษาชื่อชื่อมิบะกูจำมีมาเนาะกูเนลเลมองแล้วนะแพ้มิบะกูจำมีมาวาวาอะไรเว้ยนะแพ้สุมิบะกูจำมีมาตะคาลได้จำมีนารอบหมดกูบาลุกแค่เลยตัวนี้อติไปไล่ตู้ก็ติทายกองเนาะไม่ติอ๋อลุกกูตอนนี้เล่มมองอะไรเว้ยอะเพียงกูตั้วได้คํา ตุ้ยแกจုံเยอะได้กิสสารอัญญ์ชิมเองก็เปลี่ยนแล้วได้ครับตีเต็นตลอดตัดเน็นตลอดอะเหมียสงอะยิจี้ดิเป็นอิจี้ดิอติวาวาแล้วกูก็ตุ้ยอ่ะจองกิสสารอัญญ์ชิมเนาะวันตาเสียวันเนี่ยเสียสิเสียเสียชั้นตาเสียบลูผิดๆก้าวตาสู้ล่ะชิมเนี่ยไอ้นี่ตุ้ยจုံแกได้กิสสารอัตตะเน็นสงอะเต็มมัวไปผิดๆยิไม่จี้ล่ะผิดๆขึ้นเน็นตลอดอติไปว่ะ อติเป้ท่าลงสิยั่วเฉ็ดกันแน่ตัวเลยอ้อยั่วเฉ็ดแน่ลงสิตู้บ่ตู้ตู้ตัวยินนี่มุสิเลยปุ้ยมุสิเลยปูตัวเสร็จฉะอะชั่วเราเปล่าล่ะอี้แม่มันจี้ล่ะบ่รู้เปล่านี่ยั่วเลยไอ้ลูกก็ไม่เปล่าแว่นี่มุสิจ่ายตู้เสร็จแล้วมุสิจ่ายเสร็จขึ้นมาตู้เนี่ยปัดแต่บ่ไม่ติได้หากว่าจี้ตู้แบล็คจี้ตู้มุสิเลยผิดตู้เจ้าน่ะบ่มาตึกบ่ติบ่าวตู้บ่าเลยลงมาแล้วไม่ติตู้บ่าเลยปุ้ยนี่มาแล้วไม่
black they are being and not people in common. So, Vamasu, Tamima, Tibiba, Akuni let down. Pinelushi, Tamin Chedasa, near a duty chain. America must able to get a doctor back in Nancy. There was a good chain, no doubt of which. The Catalina got a house which also to the Tatar house which. You have a house over Pilmid, not you have any Hindi here to check. Tell him about the book and your which any. You are the Puchin, not you are not Puchin. They found Navin. Ramadi Kalchaga, Buddha Vada Kalchaga, Udola, Buddha Vada Luba, Yogu, Lud, Amishka Luba, Yoga. A loading, Yaja, look, Mima, a loading, Eja, but her cheap. Two kids who call you, Eja, Pedra, let's see that, look him, I love the chuck is a yard. Yaja, look, Mima, a loading. But then, huh? Tavi man, the chuck is a. Don't end the love.
ဒီအောက်ကနောက်တစ်ယောက်ကိုတနည်းနဲ့အနိုင်ယူတော့မယ်ဆိုတာတော့အဲ့ဒါကိုဇက်ကွက်ကလေးတစ်ခုတေးဥဆောင်တယ်လို့ဥပမာနဲ့ဆိုတာတော့စီနရီယိုဆိုတာအဲ့လိုဇက်ကွက်ကလေးတစ်ခုပြောတာပြောကနောက်တစ်ယောက်ကိုရိုက်ပြီးပဲဆိုတာရိုက်တဲ့သူဒေါသကြီးနဲ့ရိုက်တဲ့အခါမှာ first scenario က
It's all my fault. Do as you like. No, don't worry about it. Time to she could do down money. Look on Mago Luba, don't worry about it. Not your move, but do up a little jump. That's the end. Down money. Every swing about this scenario. You've got me and I'm not you've got me and I'm showing him. He says, I am. He knows you. I don't want you. Nay, you got me and I'm not going to get up in the gong. And I'm sure my sheet is saying, I'm going. Now, scenario to go to ကြောက်ပါလို့ပဲရိုက်ပြီနော်မကြည့်တဲ့လူကဒေါသကြီးနဲ့ရိုက်ရိုက်တဲ့အခါမှာနောက်ကြောက်ကကပ်ပြီးတော့ဒီခါလေးနားရောက်ခါမှာကပ်ပြီးတော့ဒီလေးကပ်ပြီးတော့လွတ်အောင်ရှင်းရှင်းရတော့ရိုက်တဲ့လူကအားလုံးပဲသူ့အားနဲ့သွားတယ်ခါလေးလူကတော့လုံးဝမခံလိုက်အောင်လွတ်သွားတယ်လွတ်သွားတော့လွတ်သွားတဲ့လူကတော့သူတမျိုးကြီးနဲ့နောက်သူကတော့လုံးကလွတ်အောင်ရှင်းမထီတော့ထွက်ပြေးသွားတယ်ဆိုတော့ရဲတဲ့လူကသူ
ตัวใหญ่จ๋าบ่ติ๋งอ๋อมื้อออกช่องตั๋วได้ตั๋วจ๋าบ่ตั๋วละกูจี้ล่ะเออน้องสิลงจีนั่นบ่ยามล่ะตั๋วบ่ยามโหช่องตั๋วโหลตั๋วอยู่ว่าคณะเราจีนั่นบ่ยามงาดูลุเตะตู้อ้าเนี่ยตู้โดนว่ะพี่งาเราบ่ทีจีนั่นตั๋วเนาะแต่แม้นึกว่าคอนแทคไม่ရှိได้ตั๋วจ๋าเนาะนึกว่าชี้ยินซวยผิดเดะไม่จีนั่นบ่เป็ดตะมากล่อมบ่โหเปี่ยวมาจีนั่นบ่ว่าชี้เนี่ยปรอบเบลมก็ชี้เนี่ยแหละที่ปรอบเบลกูยินสั่น
scenario to put another job. Anima, Java not Yago, Yago to that. Not Yago, are you? Yambro, are you single Yanton? You are go to and go to Yanton. Now no Tony Yan. Who's not sure of being a not so long, no more yet. Hale. Zuma Lemon name with one of them. Contact your sheep, Shamadoya Dutch. Yes, not sure of being a yaku. Mabila Dutch. Yes, no, never to name with a yaki yak. Lemon, ยัดได้คําว่าดีลูกว่าแลบรอแลไอ้ไม่ไปเลยจ้อเส้นบรอมคําโลโลไม่ที่อ๋อตะคายลุอ๋อช่องบรอทับอยู่บรอแลไม่ตัวอ๋อยินใส่บรอแล้วจ้องมั้ยอะดิตรงลงมาปฏิบัติไม่ทีเลยบลูโลอ่ะบลูโลได้สรอกว่ายัดได้แต่เฉยมาไอ้ยัดได้แต่กูดันเจ้าไม่คันอ่ะเนเนนี่เบี้ยนี่ช่องบรอยูจิงกูบรอกูปูแล ยิงปุไล่တော့ว่ายัดยัดเนี่ยเนี่ยยัดเนี่ยไม่ยอดเนาะยัดเนี่ยเล็กอ่ะยิงปุไล่တော့ไอ้ยัดเนี่ยเล็กกูเว้ยกันไล่ดิน้อเล็กเพิ่นกันไม่เล็กเพิ่นทาแล้วมันเล็กยัดดูยากเล็กดูเมียยัดดูไม่ยากดูจริงแล้วเก้งกว่าเนาะเล่นไอ้ตาแล้วหมดทับปี้ตาแล้วหมดเปลี่ยนต้วนตาแล้วหมดยิงปุไล่တော့ยัดเนี่ยเล็กกูกันแล้วไอ้ยัดเนี่ยเล็กอ่ะตั้วเมตันจองได้มั้ย ดาลิไล่ไปเลยไล่ไปเลยတော့ยันผิดจะปูกันบ่มล่ะไอ้ตัวอ่ะบาแล้วสิตะเพ็ดตาก็ลาได้บลูกูแก้ๆอีเปลี่ยนบ่ตรงตะเพ็ดตากูโดดะจีเนี่ยเปล่าล่ะนี่ตู้โดดะจีเนี่ยเปลี่ยนบ่ตรงน่ะอะล่ะเป็ดตามันดีเลยเนาะตะเพ็ดตากูโดดะจีเนี่ยเปล่าล่ะกูงกขันนี่แล้วเว้ยกูก็ชุบแล้วแต่จังกินหน้ากินหน้าจีกูก็จําเนาะกูก็ไม่กินหน้าแค่จีญาณนี่แล้วแต่จังกูก็ไม่ใช่ ก็มาจีนน่ะแค่จีญาณนี่แล้วแต่จังกูก็ไม่เต็มชั้นน่ะเป็ดน่ะตะเกียดีเลยลูกไม่ยอมน่ะเป็ดน่ะตีเลยได้สุดาก็นึกอุสลงจีนน่ะมาล่ะเป็ดน่ะตีเลยลูกไม่รู้อ่ะตะหยอกก็อนัยยะตัวเราเป็ดน่ะตีเลยลูกไม่คนไหนเนาะเออกูก็ติสุกูเปล่าดีพี่สิได้ดีพี่สิตูเปล่าดากูตูก็กระซะห่าเนี่ยตะคายทุบอยู่ซะไม่จ้างเนี่ยเนี่ยตัวนี่แหละตัวตูเปล่าจังนี่ดีก็งาก็ไม่จ้างเนี่ยตัวนี่น้าอีเลยดิโลต้วไล่ได้สุดเลยแหละเป็
ပြည့်ရဲ့ခံစားချက်ကိုသ
express မလုပ်လိုက်ရတဲ့ကြောင့်ပိုပြီးတော့တင်ချင်ကြပြီးအခုမှပိုပြီးတော့မကြည့်မနာဖြစ်တော့ဘူးနော်အဲ့လိုတစ်ခုမှမလုပ်ပြန်နဲ့သူကဒေါသကြီးနဲ့ပြောလာလို့ရှိရင်ဟောတတိလေးနဲ့အေးအေးဒီနားထောင်သူစိတ်ကိုကိုပြန်ကြည့်တတိထားလိုက်ပါပြောပါသူကိုပြောဟောအဲ့လိုနားထောင်နေမှုဆိုတာကတတိလက်ရှိဖို့လေကိုစိတ်ကမှခံမှမှုလက်ရှိဖို့ကိုစိတ်ကမှ security ရှိဖို့ဆိုတာကတတိလက်ရှိမှာကိုယ်စိတ်ထဲမှာခံမရတဲ့ဘောထားလိုက်ရှိမှာနော်ကိုယ်ဆက်ကွန်ဖီဒန့်ရှိဖို့လိုတယ်နော်ကိုယ့်ကိုယ်ကွန်ဖီဒန့်ရှိနေလို့သူတပတ်ကလည်းငါနေနေကြောက်ဘူးကြောက်သူလာပြောသူဘယ်လောက်ချောက်ချောက်အေးအေးပဲပြောပြီးလာနားထောင်တတိစိတ်နားထောင်လာကြောက်လို့နားထောင်တာမဟုတ်ဘူးအရှုံးပေးလို့နားထောင်နေမှာနော်သူပြောပါစေအောင်ဆိုတော့အချိန်ပေးလိုက်အေးအေးစိတ်စိတ်နားထောင်လို့ပြီးသွားတ
ตุ้ยเนี่ยอินเทกริตี้โกเว้ยเลเวลไม่ที่กันอยู่เนาะกูก่งใต้ขาก็เลยไม่ที่ไกลสิเนี่ยตุ้ยโดก่งใต้ขาก็เลยไม่ที่ไกลกูก่งใต้ขาที่ไกลสิเนี่ยกูก็ต้องไม่จ๋าหรอกงาอะต้องไม่จ๋าหรอกจนเราต้องไม่จ๋าหรอกกูก็อะต้องไม่จ๋าเนี่ยไม่ท้ากูก็ไม่ท้ากูก็กูเลซ่าไม่สิกูเนี่ยซับรีสเปคกูก็ไม่ที่ไกลสิเนาะกูก็เลยเลซ่าตบท้าซะไปเยอะมั้ย ตุ๊กเลยเว้ยดิลิสะซาเปียวบาตุ๊กอ่ะกูโดดตาจีเนี่ยย้อนนี่โดดเลยเว้ยตุ๊กบอกมาลิซ่าหมูดอกเสร็จปรอท้าตื่นดีท้าอย่างอู้เนาะพุทธะกะหลัวตุ๊กเปียญาติก็รู้ปี้พี่เนาะย้อนไปได้กะคณะนี้เปียวขึ้นปี้บาค้นจ้องเลยเนาะเปียวเปียตุ๊กเปียได้คํามาเลยเว้ยคุณน่ะเปียวกูกูลิซ่าบอท้าเนี่ยเปียวมั้ยตุ๊กกูเลยเว้ยตะเกยกูลิซ่าซาตะบอท้าเนี่ยเปียมาอ่ะตุ๊กใส่แท้มา ကိုလူကငါပြောနေတာကိုအေးအေးဆေးဆေးနားထောင်တယ်ဆိုတော့မြင်လိုက်တဲ့ကအမျိုးပါရှိသွားကိုပြောတဲ့ခါမှာရှောက်တဲ့အူရမျိုးပြလိုက်နေတယ်ပဲကို့ဘုံမှာသူနည်းနည်းထင်သေးလို့နည်းလို့ရပြီလို့ထင်သွားမှာနော်ကိုကရှောက်တဲ့အူရလုံးဝမပါဘူးအေးအေးဒီမှာကိုပြောတဲ့ချိန်မှာကို့ဒေါသထွက်တဲ့ကိုကဒေါသထွက်တဲ့အူရပြမယ်ဆိုလည်းပဲငါ့ကိုပြန်ဒေါသထွက်ပြီးငါတော့သူ့ကိုအစင်နဲ့ပြန်အတက်လို့ကိုရအစင်းလေ
အခုတော့သူ့ကိုပြန်အတက်ထုတ်ခြင်းနဲ့အမူအရာလည်းမရှိဘူး။ညာလို့တဲ့အမူအရာလည်းမရှိဘူး။အဲ့ဒါလို့အတက်ပြန်မလုပ်ပဲနေ။အေးအေးစီးနားထောင်နေဆိုရင်ဘိုးလူကပြောရင်ပြောရင်းတယ်ကိုပဲသူ့နေတာရောက်တာ။နောက်ကိုကြောက်တဲ့အမူအရာလည်းမပြဘူး။နောက်ကိုပြန်ရန်လုံးမဲ့အမူအရာလည်းမရှိဘူး။အဲ့ဒါပြောတယ်နော်။ညာလို့မဲ့အမူအရာလည်းမရှိဘူး။လဲပေါ်လဲအေးပြီးလိုက်တာမဟုတ်ဘူး။ပြန်လို့လည်းတွ
ถ้าเปล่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 
ကိုပြောလို့မပြီးသေးရင်လည်းဘာကြောင့်ကိုလို့မပြီးတဲ့အကြောင်းသူကကိုနေရနာဘလို့ပြောရမှာပြောရတယ်မဟုတ်ရင်ဒါမဟုတ်တော့ကြောင်းအေးစီအဲ့ဒါလို့အေးစနေကိုကပြောလာပြီဆိုရင်သူကပြောပြီးသားကိုကနားထောင်လိုက်တဲ့တချို့ကိုပြောတာကိုလည်းကသူကနားထောင်နေတဲ့အခြေအနေနဲ့တော့ရတယ်ပြောခင်ပြီးလာမယ်နားထောင်တဲ့အခြေအနေနဲ့ရတယ်အဲ့တော့ဘာပြောပြောကိုပြောတဲ့စကားကိုသူကရန်ကုန်ကြီးလက်ခံမသွားရင်တော့မှ
ยังบ่ยอมยังบ่ฮู้ดอกยอกบ่ยอมนายยังคันตัวน่ะบ่ฮู้ดอกเลชั่นชิปเนี่ยปุ๊งซาเนี่ยก็เปียงบ่ได้เนาะไอ้หลุเปียงได้ล่ะจริงๆนี่ตุ๊ดแต่บ่ได้เนาะก็ถ้าแท้เปียงแล้วก็อีเสียเปียงๆแล้วก็ถ้าแท้เปียงแล้วก็อีเสียเปียงๆไม่สิแต่พี่ๆๆๆเนี่ยหนี้รู้ยาได้ตัวบ่ยาอ๋อตุ๊ดตบอดท่าโหละกูอ่ะตีบ่ได้กูตบอดท่าโหละกูตีแล้วเลี้ยวไหนน่ะไล่ไม่เลี้ยวไหนน่ะตะชาๆตบอดท่าหมองน่ะตีบ
ဒီလိုပါတဘောထားမှန်လို့ရှိရင်ဒီလိုပါတဘောထားမှန်လို့ရှိရင်သက်ဆိုင်ရာဒီပြီးပြီးပြီးတော့ကောင်းတယ်အဲ့တော့ပြောက်ကသူ့ကိုတခုခုပြောလို့ရှိရင်လက်အိမ်မပေးလိုက်နဲ့ဖက်လက်မပြေးနဲ့ညံခံလက်မတွန်းနဲ့သူ့ကိုအသာလေးကိုလိုက်တော့သူ့ရိုက်တဲ့လက်ကိုအသာလေးကကန်နေတယ်ဒါပေမဲ့သူ့ရိုက်တဲ့လမ်းကြောင်းတိုင်းပဲလောက်သွားပြီးလိုက်သူ့ energy ကုန်သွားပါဒီမှာအေးအေးဆိုပြီးဆက်တော့ဒေါသကြီးတဲ့တွေ့တဲ့ကကိုယ်ကတတိရှိဖို့ရည်ကြီးတယ်အခုစိတ်ထဲမှာသူ့ကိုကြောက်သွားတယ်သူ့မို့ရံပြန်လို့ချင်တယ်အဲ့လိုမဟုတ်ဘဲနဲ့ကြောက်တဲ့စိတ်ရှိနေကြောက်သွားတဲ့ဆိုတော့ပြီးသွားဒါလေးမျိုးနားထောင်နေဦးမယ်နော်ရံပြန်ခံတွေ့ခြင်းနဲ့ဆိုလည်းပဲအဲ့ဒီစိတ်ကိုတီးပြီးတော့အေးစိတ်ပြန်နားထောင်ကြောက်တဲ့စိတ်လည်းပြီးသွားပြီသူ့မို့လည်းပဲရံတွေ့ခြင်းနဲ့စိတ်လည်းပြီးသွားပြီတတိရှိရအတွက်ကြောင့်အေး
没工业，比老师低着呢。